የእግዚአብሔር መልአክ ስሙ ድንቅ ነው። ለጾርዓሴው ለማኑኤል እንደነገረው በመሠዊያው ነበልባል ውስጥ ዐረገ። ኃያሉ ሚካኤል ድንቅን አደረገ። የማይሸረሸር ዓለቴ፣ የማይናጋ መሠረቴ፣ ኢየሱስ ክርስቶስ ሞገሴ፣ አንተ ነህ የጽድቅ ልብሴ። ቀራንዮ ላይ የቆመ በፍቅር የተተለመ ከፊቴ ተነሰነሰ ደመ ሕይወቴን ወረሰ። የማትደፈር ክልሌ የድል አርማዬ አክሊሌ ዓለምን ማሸነፊያዬ አንተ ነህ ክንዴ ጌታዬ። በየገዳማቱ በየበረሃ ውስጥ ስለተሰደዱት ፍቅርህን በመኅብረት የዓለም ውዳቂ ምናምንቴ ሆነው ስለ ፍቅር ሲሉ ክብራቸውን ትተው እግዚአብሔር ሆይ ማረን፣ እግዚአብሔር ሆይ ማረን። ቃለ ሕይወት ያሰማልን የምትሉ ሰዎች ምንድን ነው? ቃለ ሕይወት ያሰማልን ማለት ምን ማለት ነው? ምን ማለት ነው? ቃለ ሕይወት የሚባለው ምንድን ነው? እርግጠኛ ነኝ አብዛኞቻችን በልምድ እንላለን እንጂ ምን እንደሆነ አናውቀውም። የምታውቁትን ግን አይደለም። እኔ ለማያውቁት እህቶቼና ወንድሞቼ ነው የምናገረው። እነግራችኋለሁ። ቪዲዮውን አምስት አምስት ጊዜ copy link አድርጉልኝ፣ share እያደረጋችሁ ደግሞ ለሁሉም በማዳረስ like አድርጉና ጀምሩት። ቤቱን ደግሞ የመደመር ምልክቷን ተጭናችሁ follow አድርጉ። ቃለ ሕይወት ያሰማልን ማለት ቀጥታ ትርጉሙ የሕይወት ቃልን ያሰማልን ማለት ነው። ያ የሕይወት ቃል ግን ምንድን ነው ካላችሁኝ፣ ክርስቶስ በፍርድ ቀን ኃጥአንን በግራው ጻድቃንን በቀኙ ያቆምና ለጻድቃን እንደዚህ ይላቸዋል፣ እናንተ የአባቴ ቡሩካን ዓለም ሳይፈጠር የተዘጋጀላችሁን መንግሥተ ሰማያትን ትወርሱ ዘንድ ኑ ይላቸዋል። የሕይወት ቃል ማለት ይሄ ነው። ይሄ ነው የሕይወት ቃል ማለት። ስለዚህ ቃለ ሕይወት ያሰማልን ስንል ምን እያልን ነው? የአባቴ ቡሩካን ኑ የሚለውን ለጻድቃን የሚነገረውን ቃል ያሰማልን እያልን ነው ማለት ነው። ሁላችሁም ከዛሬ ጀምሮ እንድታውቁት እወዳለሁ። ሁላችሁም comment ላይ ቃለ ሕይወት ያሰማልን እያላችሁ ጻፉ። ከዚህ የበለጠ ምንም አይነት ምርቃት የለም። ምንም አይነት ምርቃት። ሌላ ደግሞ የምስራች የምነግራችሁ የዘላለም ሕይወት ሚዲያ የሚል account፣ የቲክቶክ account ሌላ ማለት ነው ከፍተናል። በሱም የሚገራርሙ ልታውቋቸው የሚገቡ ነገሮችን ያው ማቅረብ ዛሬ ጀምረናል ማለት ነው። እየገባችሁ follow አድርጉ፣ ተከታተሉ። Account ኡን ከስር አስቀምጬላችኋለሁ። ቢያንስ በሳምንት ከ10,000 በላይ ማድረስ አለብን። Follow አድርጉ። ሁላችሁም እየገባችሁ share፣ copy link እያደረጋችሁ ለሁሉም አዳርሱልኝ። Like አድርጉ። እወዳችኋለሁ። ክብር በሉልኝ። አመ ይሰድድ፣ አመ ይሰድድ እምገነት፣ አመ ይሰድድ፣ አመ ይሰድድ እምገነት። አንቲ ውእቱ ተስፋሁ ለአዳም፣ አንቲ ውእቱ ተስፋሁ ለአዳም፣ አመ ይሰድድ፣ አመ ይሰድድ እምገነት፣ አመ ይሰድድ፣ አመ ይሰድድ እምገነት። አመ ይሰድድ፣ አመ ይሰድድ እምገነት፣ አመ ይሰድድ፣ አመ ይሰድድ እምገነት። ቁስለ ነፍሰ ሥጋ፣ ቁስለ ነፍሰ ሥጋ ትፌውስ፣ ቁስለ ነፍሰ ሥጋ፣ ቁስለ ነፍሰ ሥጋ ትፌውስ፣ ጾም ትፌውስ ቁስለ ነፍሰ ሥጋ፣ ጾም ትፌውስ ቁስለ ነፍሰ ሥጋ፣ ጾም። ጾም ትፌውስ ቁስለ ነፍሰ ሥጋ፣ ጾም ትፌውስ ቁስለ ነፍሰ ሥጋ፣ ቁስለ ነፍሰ ሥጋ፣ ቁስለ ነፍሰ ሥጋ ትፌውስ፣ ቁስለ ነፍሰ ሥጋ፣ ቁስለ ነፍሰ ሥጋ ትፌውስ፣ ጾም ትፌውስ ቁስለ ነፍሰ ሥጋ፣ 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 ቁስለ ነፍሰ ሥጋ፣ ቁስለ ነፍሰ ሥጋ ትፌውስ፣ ቁስለ ነፍሰ ሥጋ፣ ቁስለ ነፍሰ ሥጋ ትፌውስ፣ ጾም ትፌውስ ቁስለ ነፍሰ ሥጋ፣ ጾም ትፌውስ ቁስለ ነፍሰ ሥጋ፣ ጾም ትፌውስ ቁስለ ነፍሰ ሥጋ፣ ጾም ትፌውስ ቁስለ ነፍሰ ሥጋ። አማን በአማን፣ አማን በአማን፣ አማን በአማን፣ አማን በአማን፣ ኢየኀልቅ ኪዳንኪ ኢየኀልቅ፣ ኢየኀልቅ ኪዳንኪ ኢየኀልቅ፣ ኢየኀልቅ ኪዳንኪ ኢየኀልቅ፣ ኢየኀልቅ ኪዳንኪ ኢየኀልቅ። አማን በአማን፣ አማን በአማን፣ አማን በአማን፣ አማን በአማን፣ ኢየኀልቅ ኪዳንኪ ኢየኀልቅ፣ ኢየኀልቅ ኪዳንኪ ኢየኀልቅ፣ ኢየኀልቅ ኪዳንኪ ኢየኀልቅ፣ ኢየኀልቅ ኪዳንኪ ኢየኀልቅ። አማን በአማን፣ አማን በአማን፣ አማን በአማን፣ አማን በአማን፣ ኢየኀልቅ ኪዳንኪ ኢየኀልቅ፣ ኢየኀልቅ ኪዳንኪ ኢየኀልቅ፣ ኢየኀልቅ ኪዳንኪ ኢየኀልቅ፣ ኢየኀልቅ ኪዳንኪ ኢየኀልቅ። አመ ይነግሥ ወልድ በደብረ ጽዮን፣ አመ ይነግሥ ወልድ በደብረ ጽዮን፣ ክፍልኒ ድንግል እቁም በየማን፣ ድንግል ድንግል እቁም በየማን፣ ክፍልኒ ድንግል እቁም በየማን፣ ድንግል ድንግል እቁም በየማን። አመ ይነግሥ ወልድ በደብረ ጽዮን፣ አመ ይነግሥ ወልድ በደብረ ጽዮን፣ ክፍልኒ ድንግል እቁም በየማን፣ ድንግል ድንግል እቁም በየማን፣ ክፍልኒ ድንግል እቁም በየማን፣ ድንግል ድንግል እቁም በየማን። አመ ይነግሥ ወልድ በደብረ ጽዮን፣ አመ ይነግሥ ወልድ በደብረ ጽዮን፣ ክፍልኒ ድንግል እቁም በየማን፣ ድንግል ድንግል እቁም በየማን፣ ክፍልኒ ድንግል እቁም በየማን፣ ድንግል ድንግል እቁም በየማን። ወታስተስርይ። አዐትብ ገጽየ ወኵለንታየ በትእምርተ መስቀል 60 ጊዜ፣ ገጽየ መላእ ኣካላተይን በትእምርተ መስቀል ሠለስተ ጊዜ እማዕትብ ኣለኹ። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ይትባረክ እግዚአብሔር አምላከ አበዊነ ለዘአብጽሐነ እስከ ዛቲ ሰዓት ዘአቆመነ ውስተ ዛቲ ዐውደ ምሕረት። ልዑለ ባሕርይ እግዚአብሔር አምላክና ብዓይነ ምሕረት ጠሚቱ ዝተባረኸት ዝተቀደሰት ለይቲ ከም ዘሕደረና ዝተባረኸን ዝተቀደሰን ረፍዲ መዓልትን ይግበረልና፣ ኣሜን። ክቡራን ኣዕይንተ እግዚኣብሔር ኣቦታት ካህናት፣ ላእካነ ምስጢር ኣሕዋት ዲያቆናት፣ ኣቦታት ኣዴታት፣ መናእሰያት ህፃናት፣ ብናይ ጌታናን ኣምላኽናን መድሓኒናን ኢየሱስ ክርስቶስ ፍጹም ሰላም ኣብ ዘዘለናዮ ሰላም እግዚኣብሔር ምስ ኩልና ደቂ ማሕበር ትንሳኤ ደቂ ምድሪ ኣግኣዚት ይኹን። ደሓን ዶ ሓዲርኩም? ከመይ ኢልኩም ሓዲርኩም ህዝበ ክርስቲያን? ናብዚ ዕለት 12 ጥቅምቲ በዓለ ሊቀ መላእክት ቅዱስ ሚካኤል ንዘማራይ ዳዊት ቅዱስ መጺኡ ዘድሓኖ ዝተራድኣሉ ዕለት ኢና በጺሕና ዘለና እሞ፣ ነዚ ዝገበረ እግዚኣብሔር ኣምላኽና ክብሪ ምስጋና ይብጽሓዮ። ብሩኽ በዓል ይግበረልና፣ ኣሜን። ኩልኹም እዚ ቪድዮ ሸር ግበርዎ። እዞም ቀዳሞት ትኣትዉ ዘለኹም ኩልኻትኩም እንዳኣተኹም እዚ ቪድዮ ሸር እንዳገበርኩም፣ ኩልኻትክን እንዳኣተኽን እዚ ቪድዮ ሸር እንዳገበርክን፣ ተባረኽ ተቐደሰ ረፍዲ የርፍደና። በረኸት ኣካፍላ፣ በረኸት ኣካፍሉ። በስመ አብ ወወልድ ወመንፈስ ቅዱስ አሐዱ አምላክ ስም በቅድስት ሥላሴ እንዘ አአምን ወእትማኅፀን እክህደከ ሰይጣን በቅድመ ዛቲ እምየ ቅድስት ቤተ ክርስቲያን እንተ ይእቲ ስምየ ማርያም ጽዮን ለዓለመ ዓለም። ነአኵተከ እግዚኦ ንሴብሐከ፣ ንባርከከ እግዚኦ ንትአመነከ፣ ንስእለከ እግዚኦ ንትዌከፈከ፣ ንገኒ ለከ እግዚኦ ንትቀነይ ለስምከ ቅዱስ። እሰግድ ለከ ኦ ዘለከ ይሰግድ ኵሉ ብርክ ወለከ ይትቀነይ ኵሉ ልሳን። አንተ ውእቱ አምላከ አማልክት ወእግዚአ አጋእዝት ወንጉሠ ነገሥት አምላክ አንተ ለኵሉ ዘሥጋ ወለኵላ ዘነፍስ። ወንጼውዐከ ንንበብ መሐረነ ቅዱስ ወልድከ እንዘ ንብል አንትሙሰ ሶበ ትጼልዩ ከመዝ በሉ አቡነ ዘበሰማያት። አሜን። አቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት ክብር ለዓለመ ዓለም። በሰላመ ቅዱስ ገብርኤል መልአክ ኦ እግዝእትነ ማርያም ሰላም ለኪ። ድንግል በሕሊናኪ ወድንግል በሥጋኪ እመ እግዚአብሔር ጸባኦት ሰላም ለኪ። ቡርክት አንቲ እምአንስት ወፍሬ ከርሥኪ። ተፈሥሒ ፍሥሕት ኦ ማርያም ምልእተ ጸጋ እግዚአብሔር ምስሌኪ። ሰአሊ ወጸልዪ ምሕረተ በእንቲአነ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ ተማኅፀነ ብኪ። ጸሎተ ሃይማኖት። ነአምን በአሐዱ አምላክ እግዚአብሔር አብ አኃዜ ኵሉ ገባሬ ሰማያት ወምድር ዘያስተርኢ ወዘኢያስተርኢ። ወነአምን በአሐዱ እግዚእ ኢየሱስ ክርስቶስ ወልደ አብ ዋሕድ ዘህልው ምስሉ እምፈጠረ ዓለም ብርሃን ዘእምብርሃን አምላክ ዘበአምላክ ዘበአማን ዘተወልደ ወአኮ ዘተገብረ ዘዕሩይ ምስለ አብ መለኮቱ ዘቦቱ ኵሉ ኮነ ወዘእንበሌሁሰ አልቦ ዘኮነ ወኢምንትኒ ዘበሰማይኒ ወዘበምድርኒ። ዘበእንቲአነ ለሰብእ ወበእንተ መድኃኒትነ ወረደ እምሰማያት ተሰብአ ወተሠገወ እመንፈስ ቅዱስ ወእማርያም እምቅድስት ድንግል። ኮነ ብእሴ ቆሰለ በእንቲአነ በመዋዕለ ጲላጦስ ጴንጤናዊ ሐመ ወሞተ ወተቀብረ ወተንሥአ እሙታን አመ ሣልስት ዕለት በከመ ጽሑፍ ውስተ መጻሕፍት። ዐርገ በስብሐት ውስተ ሰማያት ወነበረ በየማነ አቡሁ። ዳግመ ይመጽእ በስብሐት ይኰንን ሕያዋነ ወሙታነ ወአልቦ ማኅለቅት ለመንግሥቱ። ወነአምን በመንፈስ ቅዱስ እግዚእ ማሕየዊ ዘሠረጸ እምአብ ንስግድ ሎቱ ወንሰብሖ ምስለ አብ ወወልድ ዘነበበ በነቢያት። ወነአምን በአሐቲ ቅድስት ቤተ ክርስቲያን እንተ ላዕለ ኵሉ ጉባኤ ዘሐዋርያት። ወነአምን በአሐቲ ጥምቀት ለስርየተ ኃጢአት ወትንሣኤ ሙታን ወሕይወተ ዘይመጽእ ለዓለመ ዓለም አሜን። ቅዱስ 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 እግዚአብሔር ጸባኦት ፍጹም ምሉእ ሰማያተ ወምድረ ቅድሳተ ስብሐቲከ። ንሰግድ ለከ ክርስቶስ ምስለ አብከ ሰማያዊ ወመንፈስከ ቅዱስ ማሕየዊ እስመ መጻእከ ወአድኀንከነ። እሰግድ ለአብ ወወልድ ወመንፈስ ቅዱስ አሐተ ስግደተ። እሰግድ ለአብ ወወልድ ወመንፈስ ቅዱስ አሐተ ስግደተ። እሰግድ ለአብ ወወልድ ወመንፈስ ቅዱስ አሐተ ስግደተ እንዘ አሐዱ ሠለስቱ ወእምሠለስቱ አሐዱ ይሠለሱ በአካላት ወይትዋሐዱ በመለኮት። እሰግድ ለእግዝእትነ ማርያም ድንግል ወላዲተ አምላክ። እሰግድ ለመስቀለ እግዚእነ ኢየሱስ ክርስቶስ ዘተቀደሰ በደሙ ክቡር። መስቀል ኃይልነ፣ መስቀል ጽንዕነ፣ መስቀል ቤዛነ፣ መስቀል መድኃኒተ ነፍስነ። አይሁድ ክሕዱ ንሕነሰ አመነ ወእለ አመነ በኃይለ መስቀሉ ድኅነ። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ። ይደልዎሙ ለአብ ወለመንፈስ ቅዱስ። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ። ይደልዎሙ ለአብ ወለመንፈስ ቅዱስ። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ። ይደልዎሙ ለአብ ወለመንፈስ ቅዱስ። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ። ይደልዎሙ ለአብ ወለመንፈስ ቅዱስ። ስብሐት ለእግዝእትነ ማርያም ድንግል ወላዲተ አምላክ። ይደልዋ ለእግዝእትነ ማርያም ድንግል ወላዲተ አምላክ። ስብሐት ለመስቀለ እግዚእነ ኢየሱስ ክርስቶስ። ይደልዎ ለመስቀለ እግዚእነ ኢየሱስ ክርስቶስ። ክርስቶስ በምሕረቱ ይዘከረነ። አሜን። አመ ዳግም ምጽአቱ ኢያስተኀፍረነ። አሜን። ለሰብሖተ ስሙ ያንቅሀነ አሜን። ወበአምልኮቱ ያጽንዐነ አሜን። እግዝእትነ ማርያም ድንግል ወላዲተ አምላክ አዕርጊ ጸሎተነ አሜን። ወአስተስርዪ ኵሎ ኃጢአተነ አሜን። ቅድመ መንበሩ ለእግዚእነ አሜን። ለዘአብልዐነ ዘንተ ኅብስተ እስመ ለዓለም ምሕረቱ፣ ወለዘአስተየነ ዘንተ ጽዋዐ እስመ ለዓለም ምሕረቱ፣ ወለዘሠርዐ ለነ ሲሳየነ ወአራዘነ እስመ ለዓለም ምሕረቱ፣ ወለዘተዐገሠ ለነ ኵሎ ኃጢአተነ እስመ ለዓለም ምሕረቱ፣ ወለዘወሀበነ ሥጋሁ ቅዱሰ ወደሞ ክቡረ እስመ ለዓለም ምሕረቱ፣ ወለዘአብጽሐነ እስከ ዛቲ ሰዓት እስመ ለዓለም ምሕረቱ፣ ነሀብ ሎቱ ስብሐተ ወአኰቴተ ለእግዚአብሔር ልዑል ወለወላዲቱ ድንግል ወለመስቀሉ ክቡር። ይትአኰት ወይሰባሕ ስሙ ለእግዚአብሔር አምላክነ ወትረ በኵሉ ጊዜ በኵሉ ሰዓት። ሰላም ለኪ እንዘ ንሰግድ ንብለኪ ማርያም እምነ ናስተበቍዐኪ እመ አርዌ ነዓዊ ተማኅፀነ ብኪ በእንተ ሐና እምኪ ወኢያቄም አቡኪ ማኅበረነ ድንግል ባርኪ። ጸሎተ እግዝእትነ ማርያም ድንግል ወላዲተ አምላክ። ታዐብዮ ነፍስየ ለእግዚአብሔር ወትትሐሠይ መንፈስየ በአምላኪየ ወመድኃኒየ እስመ ርእየ ሕማማ ለአመቱ። ናሁ እምይእዜሰ ያስተበጽዑኒ ኵሉ ትውልድ እስመ ገብረ ሊተ ኃይለ ዐቢየ ይሣሀሉኒ ለትውልደ ትውልድ ለእለ ይፈርህዎ። ወገብረ ኃይለ በመዝራዕቱ ወዘረዎሙ ለእለ ያዐብዩ ሕሊና ልቦሙ ነሠቶሙ ለኃያላን እመናብርቲሆሙ አዕበዮሙ ለትሑታን ወአጽገቦሙ እምበረከት ለርኁባን ወፈነዎሙ ዕራቆሙ ለብዑላን። ወተወከፎ ለእስራኤል ቍልዔሁ ወተዘከረ ሣህሎ ዘይቤሎሙ ለአቡነ አብርሃም ወለዘርኡ እስከ ለዓለመ ዓለም አሜን። ስብሐት ለአብ ወወልድ ወመንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን። ባርክኒ ቀድስኒ ወአንጽሕኒ እግዝእትየ ማርያም እመ ልሙድ ወለተ ብርሃን። በረከትኪ ይኅድር በላዕሌነ ወላዕለ ኵልነ ማኅበረ ትንሣኤ። ውዳሴሃ ለእግዝእትነ ማርያም ድንግል ወላዲተ አምላክ ዘይትነበብ በዕለተ ረቡዕ። ጸሎታ በረከታ ወምሕረተ ፍቁር ወልዳ የሀሉ ምስለ ኵልነ ሕዝበ ክርስቲያን ወምስለ ኵልነ ማኅበረ ክርስቲያን ምስለ ሀገሪትነ ምድረ አግዓዚት ኵላ ዓለም ለዓለመ ዓለም አሜን። ኵሉ ሠራዊተ ሰማያት ይብሉ ብፅዕት አንቲ ሰማይ ዳግሚት ዲበ ምድር ሆረተ ምሥራቅ ማርያም ድንግል ከብካብ ንጹሕ ወመርዓ ቅዱስ። ነጸረ አብ እምሰማይ ወኢረከበ ዘከማኪ ፈነወ አሐደ ወተሰብአ እምኔኪ ሰአሊ ለነ ቅድስት። ኵሉ ትውልድ ያስተበጽዑኪ ለኪ ለባሕቲትኪ ኦ እግዝእትነ ወላዲተ አምላክ ተነበዩ ላዕሌኪ አብያት ወምክራት ኦ ሀገረ እግዚአብሔር እስመ ኮንኪ አንቲ ማኅደረ ለፍሡሓን። ኵሎሙ ነገሥተ ምድር የሐውሩ በብርሃንኪ ወአሕዛብኒ በጸዳልኪ ኦ ማርያም ኵሉ ትውልድ ያስተበጽዑኪ ወይሰግዱ ለዘተወልደ እምኔኪ ወያዐብይዎ። ሰአሊ ለነ ቅድስት። አንቲ ዘበአማን ደመና እንተ አስተርአይኪ ለነ ማየ ዝናም ትእምርተ ተዋሕዶ ረሰየኪ አብ መንፈስ ቅዱስ ኀደረ ላዕሌኪ ወኀለወ ጸለለኪ ኦ ማርያም አማን ወለኪ። ቃለ ወልደ አብ ዘይነብር ለዓለም መጽአ ወአድኀነነ እምኃጢአት ዐቢይ ውእቱ ክብር ዘተውህበ ለከ ኦ ገብርኤል መልአክ ዜናዊ ፍሥሐ ገጽ ሰበከ ለነ ልደተ እግዚእ ዘመጽአ ኀቤነ ወአብሰርካ ለማርያም ድንግል ዘእንበለ ሥጋ ወትቤያ ተፈሥሒ ምልእተ ጸጋ እግዚአብሔር ምስሌኪ። ሰአሊ ለነ ቅድስት። ረከብኪ ጸጋ መንፈስ ቅዱስ ኀደረ ላዕሌኪ ወኀለወ ጸለለኪ ኦ ማርያም አማን ወለኪ። ቅዱሰ መድኅን ለኵሉ ዓለም መጽአ ወአድኀነነ። ሰአሊ ለነ ቅድስት። ግብረ ድንግል ይሰብሕ ልሳንነ ዮም ንወድሳ ለማርያም ወላዲተ አምላክ በእንተ ዘተወልደ እምኔሃ በሀገረ ዳዊት እግዚእነ ወመድኃኒነ ኢየሱስ ክርስቶስ። ንዑ ኵልክሙ አሕዛብ ናስተበጽዓ ለማርያም እስመ ኮነት እመ ድንግለ ወጽሙረ። ተፈሥሒ ኦ ድንግል ንጽሕት እንተ አልባቲ ርኵስ ዘመጽአ ቃለ አብ ወተሰብአ እምኔሃ። ተፈሥሒ ኦ ሙዳይ እንተ አልባቲ ነውር ፍጹም ዘአልባ ርስሐት። ተፈሥሒ ኦ ገነት ነባቢት ማኅደሩ ለክርስቶስ ዘኮነ ዳግማይ አዳም በእንተ አዳም ቀዳሚ ብእሲ። ተፈሥሒ ኦ ጸዋሪት ለዋሕድ ዘኢተፈልጠ እምሕፅነ አቡሁ። ተፈሥሒ ኦ ከብካብ ንጹሕ ስርጉ በኵሉ ሥነ ስብሐት መጽአ ወተሰብአ እምኔኪ። ተፈሥሒ ኦ ዕፀ ጳጦስ እንተ ኢያውዐያ እሳተ መለኮት። ተፈሥሒ ኦ አመት እምድንግል ሰማይ ሰማያዊ እንተ ጾረ በሥጋ ዘይትጸዐን ዲበ ኪሩቤል። ወበእንተዝ ንትፈሣሕ ወንዘምር ምስለ መላእክት ቅዱሳን በፍሥሐ ወበሐሤት ወንበል ስብሐት ለእግዚአብሔር በሰማያት ወሰላም በምድር ሥምረቱ ለሰብእ እስመ ኪያሁ ሠምረ ሎቱ ክብር ወስብሐት። ሰአሊ ለነ ቅድስት። የዐቢ ክብራ ለማርያም እምኵሎሙ ቅዱሳን እስመ ድልወ ኮነት ለተወክፎ ቃለ አብ ዘይፈርሁ መላእክት ወየአኵቱ ትጉሃን በሰማያት። ጸሎተ ማርያም ድንግል በከርሥሃ ኢተዐቢ እምኪሩቤል ወትፈደፍድ እምሱራፌል እስመ ኮነት ታቦተ ለዘአሐዱ ዘእምቅድስት ሥላሴ ዛቲ ይእቲ ኢየሩሳሌም ሀገሮሙ ለነቢያት ወማኅደረ ፍሥሓሆሙ ለኵሎሙ ቅዱሳን። ሕዝብ ዘይነብር ውስተ ጽልመት ወጽላሎተ ሞት ብርሃን ዐቢይ ሠረቀ ላዕሌሆሙ። እግዚአ ዘየዐርፍ በቅዱሳኒሁ ተሰብአ እምድንግል ለመድኃኒተ ዚአነ። ንዑ ርእዩ ዘንተ መንክረ ወዘምሩ ዘምረ በእንተ ምሥጢር ዘተከሥተ ለነ እስመ ዘይሰባእ ሰብአ ቃል ተደመረ ወዘአልቦ ጥንት ኮነ ቅድመ ወዘአልቦ መዋዕል ኮነ መዋዕለ ዘኢተዐውቀ ተከሥተ ወዘኢተራእየ ተርእየ ወልደ እግዚአብሔር ሕያው ጥዩቀ ኮነ ሰብአ ኢየሱስ ዘትማል ወዮም ወከመ ውእቱ እስከ ለዓለም አሐዱ ህላወ ሎቱ ንስግድ ወንሰብሕ። ሰአሊ ለነ ቅድስት። ሕዝቅኤል ነቢይ ኮነ ሰምዐ በእንቲአሃ ወይቤ ርኢኩ ኀበ ምሥራቅ እቶን በዐቢይ መንክር ማኅተም አልቦ ዘቦአ ዘእንበለ እግዚአ ኃያላን ቦአ ውስቴታ ወፅአ። ሰአሊ ለነ ቅድስት። ኆኅትሰ ድንግል ይእቲ እንተ ወለደት ለነ መድኅነ እምደዌ ወለደት ነበረት በድንግልና ከመ ትካት ቡርክት እምፍሬ ከርሥኪ ኦ ወላዲተ እግዚእ ዘመጽአ ወአድኀነነ እምእደ ጸላኢ ዘአልቦ ምሕረት። አንቲ ፍጽምት ወቡርክት ረከብኪ ሞገሰ በኀበ ንጉሠ ስብሐት አምላክ ዘበአማን ለኪ ይደሉ ዕበይ ወክብር ኵሎሙ እለ ይነብሩ ዲበ ምድር። ቃለ አብ መጽአ ወተሰብአ እምኔኪ ወአንሶሰወ ምስለ ሰብእ እስመ ኀሩጥ ወመፍቀሬ ሰብእ አድኀነ ነፍሳተ በምጽአቱ ቅዱስ። ሰአሊ ለነ ቅድስት፣ ሰአሊ ለነ፣ ሰአሊ ለነ ማርያም እምነ ወኦሙ ለእግዝእትነ ወልድኪ ይምሐረነ ወይምሐረነ እግዚኦ ይረስየነ በየማኑ ያቁመነ ለዓለመ ዓለም አሜን። በስመ አብ ወወልድ ወመንፈስ ቅዱስ። ፍቅራ ለእግዝእትነ ማርያም ድንግል ወላዲተ አምላክ ወሀብተ ረድኤቱ ለእግዚእነ ወአምላክነ ወመድኃኒነ ኢየሱስ ክርስቶስ ሣህሉ ወምሕረቱ የሀሉ ምስለ ኵልነ ሕዝበ ክርስቲያን ወምስለ ኵልነ ማኅበረሰብ ምስለ ሀገሪትነ ምድረ አግዓዚት ኵሎ ዓለም ለዓለመ ዓለም አሜን። እግዚኦ መሐረነ ክርስቶስ። መሐረነ ክርስቶስ። መሐረነ ክርስቶስ። እግዚኦ። በእንተ ማርያም መሐረነ ክርስቶስ። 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 ሰአሊ ለነ ማርያም ኅብረተ ወልድኪ የሐውጸነ እምአርያም። ሰአሊ ለነ ማርያም ለለሰዓቱ ተግባረ እደዊሁ ለወልድኪ ኢንጥፋእ በከንቱ ኵሎ መዓልተ ወኵሎ ሌሊተ። ብዙኅ ኃጢአት ዘገበርነ በእንተ ማርያም እምከ መሐሪ ስረይ ለነ ኵሎ አበሳነ እግዚኦ አውርድ ምሕረተከ በላዕሌነ። እግዚኦ አቍርር መዓተከ እምኔነ። እግዚኦ ዕቀበነ ለኵልነ ሕዝበ ክርስቲያን። እግዚኦ ዕቀባ ለማኅበርነ ማኅበረ ትንሣኤ። እግዚኦ ዕቀባ ለሀገሪትነ ምድረ አግዓዚት። እግዚኦ አድኅን ነፍሳተ አግብርቲከ ወአእማቲከ ኵሎሙ ክርስቶሳውያን ወእለ ጥምቀተ ሥላሴ። ማርያም ድንግል እስመ ረከብኩኪ ሐዘነ ልብየ ነግረኪ በገዳመ ኑር ኀበ ኀሠሥኩኪ እግዝእትየ ማርያም እጼውዕ ስመኪ። ቀዊምየ ኀበ ሀሎኩ አስተርእይኒ ገጸኪ ወኀበ ስእለትየ ካዕበ ጽልው እዝነኪ። ሰአሊ ለነ ማርያም ኀበ ወልድኪ መድኅን ከመ ያድኅነነ እምውሒዝ ዳግም። ሰአሊ ለነ ማርያም ኀበ ወልድኪ ግሩም ከመ ያድኅነነ እምእሳተ ደይን። ሰአሊ ለነ ማርያም ኀበ ወልድኪ ክርስቶስ ከመ ያድኅነነ እምተሀጕሎ ሥጋ ወነፍስ። ሰአሊ ለነ ማርያም ኀበ ወልድኪ ንጉሥ ከመ ያድኅነነ እመከራ ሥጋ ወነፍስ። ሰአሊ ለነ ማርያም ኀበ ሀሎ አጋእዝተ ዓለም ሥላሴ ከመ ያድኅኖሙ እምውእቱ ደምሳሴ። ሰአሊ ለነ ማርያም። ምሕረተ ወልድ ኪ ሣህሎ ይክፈለነ። ምስጋና ንኣብ፣ ምስጋና ንወልድ፣ ምስጋና ንመንፈስ ቅዱስ ይኹን፣ ሎምን ኵሉ ጊዜን ንዘለዓለም ዓለም ኣሜን። ይፍቲ ኣቦይ ቀሺ፣ ደሓን ዶ ሓዲርኩም? ከመይ ሓዲርኩም? ይፍቲ። መልእክተ ቅዱስ ጴጥሮስ ወጳውሎስ ይኅድር በላዕሌከ። እግዚአብሔር ልዑል ይባርክ፣ እግዚአብሔር ልዑል ይቀድስ፣ እግዚአብሔር ይፍታሕ ማእሰረ ኃጢአት። ደሓን ሓዲርኩም? መስገን ፈጣሪ ኵሉ ዓለም፣ መስገን ፈጣሪ። ደሓን ሓዲርኩም? እንኳዕ ኣብጽሓና፣ እንኳዕ ኣብጽሓኩም። ይፍቲ። ኣሜን። ርሑስ ኣውደ ዓመት ይግበረልና። ናይ መልኣከ ምሕረት ወሣህሉ ቅዱስ ሚካኤል በረኸትን ረድኤትን ኣይፈለየና። ኣሜን። ዝተባረኸን ተቐደሰን ለይቲ ዘሕደረ ዝተባረኸን ተቐደሰን መዓልቲ ይግበረልና። ኣሜን። መዓቱ ናብ ምሕረት፣ ቁጥዑ ናብ ትዕግስቲ ይመልሰልና። ተሪፉ ዘሎ ዘመኑ ኣላህ ይባርኸልና። ኣሜን። እግዚኣብሔር ኣምላኽና ሕሙማንና ይፈውሰልና፣ ሕዙናንና ይናዝዘልና። ኣሜን። ንዓለምና ሰላም፣ ሰላም ንጎረባብትና ሰላም፣ ንቤተ ክርስቲያንና ሰላም፣ ንህይወትና ሰላም ይሃበና። ኣሜን። ዝዓረፉ ነፍሳት ኣግብርቲሁ ኣእማቲሁ። ነፍሰ ገብሩ ወረደ ብርሃን ወልደ ቶማስ ወልደ ናትናኤል ገብረ ኣረጋዊ ገብረ ሥላሴ ገብረ መስቀል ዕቁባ ዮሐንስ ጸገወይኒ ሐረገ ወይኒ ጸጋ ብርሃን ወለተ ማርያም ወለተ ኢየሱስ ዕቁባ ማርያም ወለተ ብርሃን ወልደ ሩፋኤል ወልደ ስምዖን ወልደ ሳሙኤል ሕርይቲ ሥላሴ ዕቁባ ማርያም ወልደ ጳውሎስ ወለተ ጻድቃን ንግሥተ ኣዜብ ዓመተ ማርያም ከሣቴ ብርሃን ወልደ እስጢፋኖስ ኵሎም ሰማዕታት ምድረ ኣግኣዚት። እግዚኣብሔር ኣምላኽና ኣስማቶም ዝጸዋዕናዮም ዘይጸዋዕናዮም ብሓባር ይምሓሮም፣ ገነት መንግስተ ሰማያት የንብሮም። እግዚኣብሔር ኣምላኽና ኣብ ሕቑፊ ኣብርሃም ይስሐቅ ያዕቆብ የንብረልና። ኣቡነ ዘበሰማያት ንበል። ኣሜን። ኣቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር ሲሳየነ ዘለለ ዕለትነ ሀበነ ዮም ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት ክብር ለዓለመ ዓለም። በሰላመ ቅዱስ ገብርኤል መልአክ ኦ እግዝእትነ ማርያም ሰላም ለኪ ድንግል በሕሊናኪ ወድንግል በሥጋኪ እመ እግዚአብሔር ጸባኦት ሰላም ለኪ ቡርክት አንቲ እምአንስት ወፍሬ ከርሥኪ ተፈሥሒ ፍሥሕት ኦ ማርያም ምልእተ ጸጋ እግዚአብሔር ምስሌኪ ሰአሊ ወጸልዪ ምሕረተ በእንቲአነ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ ተማኅፀነ ብኪ። ይፍታሕ ወይስረይ ያንጽሕ ወይኅድግ እግዚእነ ወአምላክነ ወመድኃኒነ ኢየሱስ ክርስቶስ ወልዱ ለብሩክ ከሣቴ ብርሃን ሥልጣን በዘወሀቦሙ ለአበዊነ ሐዋርያት። አንትሙ አበውየ ካህናት ወአበውየ ዲያቆናት እኅዱ ወአእንሱ አዕሩጎት ሕፃናት እገራት ወእጓለ ማውታ ደናግል መነኮሳት ኩኑ ፍቱሓነ ወንጹሓነ ወተወፈዩ ብርሃነ በአፉሁ ለመንፈስ ቅዱስ እግዚአብሔር ይፍታ እማእሰረ ኃጢአት። እግዚኦ መሐረነ ክርስቶስ ንበል 12። እግዚኦ መሐረነ ክርስቶስ፣ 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 እግዚኦ መሐረነ ክርስቶስ። ከምኡ ድማ ኣብ ዝሓለፈ ይምሓረና፣ ዝመጽእ ይሓልወና፣ ንመንግስቲ ኣምላኽ ድሉዋት ይበለና። በእንተ እግዝእትነ ማርያም መሐረነ ክርስቶስ ንበል 12። በእንተ እግዝእትነ ማርያም መሐረነ ክርስቶስ፣ በእንተ ማርያም መሐረነ ክርስቶስ፣ በእንተ እግዝእትነ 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 ማርያም መሐረነ ክርስቶስ፣ በእንተ ማርያም መሐረነ ክርስቶስ፣ በእንተ እግዝእትነ ማርያም መሐረነ ክርስቶስ፣ በእንተ ማርያም መሐረነ ክርስቶስ፣ በእንተ እግዝእትነ ማርያም መሐረነ ክርስቶስ፣ በእንተ ማርያም መሐረነ ክርስቶስ፣ በእንተ እግዝእትነ ማርያም መሐረነ ክርስቶስ። ኦ እግዚእየ ወአምላክየ ወመድኃኒየ ኢየሱስ ክርስቶስ ስረይ ኃጢአትየ ወኃጢአተ ኵሉ ሕዝብከ። ኩኑ ፍቱሓነ ወንጹሓነ ወተወፈዩ ብርሃነ በአፉሁ ለመንፈስ ቅዱስ እግዚአብሔር ይፍታ እማእሰረ ኃጢአት። ይፍቲ። ኣሜን። ኣቦ ይፍቲ፣ ርሑስ ኣውደ ዓመት። እግዚኣብሔር ምስ ኵላትና ይኹን። ኣሜን። ሕራይ ክቡራን ኣዕይንተ እግዚኣብሔር ኣቦታት ካህናት፣ ላእካነ ምስጢር ኣሕዋት ዲያቆናት፣ ኣቦታት ኣዴታት፣ መናእሰያት ህፃናት፣ ብናይ ጌታናን ኣምላኽናን መድሓኒናን ኢየሱስ ክርስቶስ ፍጹም ሰላም ኣብ ዘዘለናዮ ሰላም ናይ ኣጋእዝተ ዓለም ሥላሴ ምስ ኵላትና ህዝበ ክርስቲያን ይኹን። ኵላትና ንተሥእ፣ ኵላትና ንበራበር፣ ኵላትና ንንቃሕ፣ ሽምዓና ነብርህ፣ ኣምኃና ስእለትና ምጽዋትና ናይዚ ዕለት እዚ በረከትና ሃብ። ካብዚ ቀጺልና ተኣምረ ማርያም ክንሰምዕ ኢና። ተኣምረ ማርያም ቁሙ ብፍርሃተ እግዚኣብሔር፣ ብፍርሃተ ኣምላኽ ተኣምር ንከታተል። ብሩኽ ረፍዲ ይግበረልና እግዚኣብሔር። ይጽበይ ቀሺ። ተመስገን። በስመ አብ ወወልድ ወመንፈስ ቅዱስ አሐዱ አምላክ። ስምዑ እነግረክሙ አኀውየ ፍቁራን ወልደ ቤተ ክርስቲያን። እግዚአብሔር ይባርክክሙ ወያብርህ አዕይንተ አልባቢክሙ ለሰሚዐ ተአምሪሃ ለማርያም ለእግዝእትነ ማርያም ወላዲተ አምላክ ዘኢይክሉ ሰማያውያን ወምድራውያን ፈጽሞ ውዳሴሃ። ጸሎታ ወበረከታ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም አሜን። አሜን። እምቅድመ ተአምር ይትነበብ ወይስምዑ ሕዝብ በእዝነ ልቡና፣ ስምዑ በአእዛኒክሙ አንብሩ በልብክሙ ዕበያ ወክብራ ውዳሴሃ ለእግዝእትነ ማርያም ዘበዕብራይስጥ ማርያም ማርያም ብሂል መርሕ ለመንግሥተ ሰማያት። እግዝእትነ ማርያም ነበረት እምቅድመ ዓለም በኅሊና አምላክ። በእንተ እግዝእትነ ማርያም ተገብረ ኵሉ ዓለም። በእንተ እግዝእትነ ማርያም ተፈጥረ አዳም ወሔዋን። ሕይወትየ ይቤላ አዳም ለብእሲቱ አእሚሮ ከመ ትወፅእ እግዝእትነ ማርያም እምሐቌሁ እምከርሠ ብእሲቱ። ሚ ክርታስ ዘይጸውሮ ለዕበየ እግዝእትነ ማርያም ሶበ ተጽሕፈ ኵሉ። አይ እዝን ዘይክል ሰሚዖቶ ወአይ ልብ ዘይክል አግብሮቶ ወአይ ኅሊና ዘይክል ሐልዮቶ ወአብርሆቶ። ወባሕቱ ንስቲተ ንነግረክሙ መጠነ ዘክህለነ። እግዝእትነ ማርያም ተነግረት እምአዳም እስከ አብርሃም ወእምአብርሃም እስከ ሙሴ ወእሙሴ እስከ ዳዊት ወልደ እሴይ በብዙኅ አምሳል አስተርአየ። ወሥርወ ልደታ ለእግዝእትነ ማርያም ቤተ ዳዊት ንጉሥ መንገለ አቡሃ ወእምቤተ አሮን ካህን መንገለ እማ ስመ አቡሃ ኢያቄም ምስለ ወላዲታ ሐና። ለመኑ ተውህቦ ተደንግሎ ኅሊና እምውሉደ ሰብእ ለመላእክትሂ ተክህሎሙ ድንጋኔ ኅሊና እስመ አበሱ በፍትወት ወወረዱ ምድረ መዋዕል ዘቀዳሚ። መኑ ከመ እግዝእትነ ማርያም ዘኮነ ምዕራፈ አብ፣ መኑ ከመ እግዝእትነ ማርያም ዘኮነ ማኅደረ ወልድ፣ ወመኑ ከመ እግዝእትነ ማርያም ዘኮነ ቤተ ለመንፈስ ቅዱስ። ይትከሀሎኑ ነቢብ ለሰብእ እንበለ ኃጢአት አልቦ ዘጾረ እሳተ ወአልቦ ዘኢገብረ ኃጢአተ ዘእንበለ እግዝእትነ ማርያም ባሕቲታ። እግዝእትነ ማርያም ትረትዕ እመላእክት፣ እግዝእትነ ማርያም ተዐቢ እምኵሎን አንስት። ኅሊናሃ ለእግዝእትነ ማርያም ኅሊና አምላክ ወኵሉ መልክዓ ለእግዝእትነ ማርያም መልክዐ አምላክ። እግዝእትነ ማርያም ቈጸረቶ ለአምላክ በንጽሕናሃ። እግዝእትነ ማርያም ኮነቶ ለአምላክ ማኅደረ ፍሥሓ። እግዝእትነ ማርያም ወለደቶ ለአምላክ በድንግልናሃ። እግዝእትነ ማርያም ንግርት በነቢያት፣ እግዝእትነ ማርያም ስብሕት በሐዋርያት፣ እግዝእትነ ማርያም ውድስት በልሳነ ኵሉ ፍጥረት። አክብርዋ ውሉደ ቤተ ክርስቲያን እስመ ይእቲ ቤዛክሙ ለኃጥኣን ወወሃቢተ ጸጋ ይእቲ ለዘይትለአካ ሠናየ መልእክተ። ተአመንዋ በኵሉ ልብክሙ እንዘ ኢትናፍቁ እስመ ይእቲ መድኃኒትክሙ። ወቅድመ ሥዕላ ስግዱ ዘኢሰገደ ላቲ ይደምሰስ እምቅዋሙ ወኢይትዐወቅ ዝክረ ስሙ ወይቤሉ መላእክተ ሰማይ ኵሎሙ አሜን። እሰግድ ለኪ። እሰግድ ለኪ። እሰግድ ለኪ። እሰግድ ለኪ። እሰግድ ለኪ። እሰግድ ለኪ። ወእዌድሰኪ ኦ እግዝእትየ ማርያም በከመ ወደሰኪ ዮሐንስ አፈወርቅ በድርሳኑ እንዘ ይብል፦ ተፈሥሒ ኦ እግዝእትየ ማርያም ድንግል በጸጋ ወእምኔኪ እግዚአብሔር ቃል ወፅአ እምኔኪ። ተፈሥሒ ኦ እግዝእትየ ማርያም ዘወፅአ እምኔኪ ኖላዊ ኄር ዘበአማን ዘሐሶ ለበግዕ ግሉፍ ወሶበ ረከቦ ጾሮ ዲበ መትከፍቱ። ተፈሥሒ ኦ እግዝእትየ ማርያም ድንግል እንተ ብኪ ተበትከ ማእሰረ ሔዋን ማኅመሙ ዘገደፋ እግዚአብሔር ውስተ ደይን። ተፈሥሒ ኦ እግዝእትየ ማርያም ድንግል ምድር ቅድስት እንተ በጽሐኪ እግዚአብሔር እንዘ ይጼዐን ዲበ ደመና ብሩህ ወቦአ ውስቴትኪ። ተፈሥሒ ኦ እግዝእትየ ማርያም ድንግል ዘአስተርአየ እምኔኪ እግዚአብሔር ቃል ዘየዐርፍ በቅዱሳኒሁ። ተፈሥሒ ኦ እግዝእትየ ማርያም ድንግል ዘሰብከ ብኪ እግዚአብሔር ይትወለድ እምኔኪ ቃል ዘንሰግድ ሎቱ ምስለ አብ ወመንፈስ ቅዱስ። ተፈሥሒ ኦ እግዝእትየ ማርያም እሙ አንቲ ለዘሐዋርያሁ አነ። ተፈሥሒ ኦ እግዝእትየ ማርያም ድንግል ዘወለድኪዮ ለአማኑኤል ዘአቀመ ማኅተመ ድንግልናኪ እንበለ ሙስና እምድኅረ ልደቱ። ሰላም ለኪ ኦ እግዝእትየ ማርያም ድንግል እንተ ወለድኪ አምላከ እንዘ ኢይትነሠት መሠረተ ማኅፀንኪ። ሰላም ለኪ ኦ እግዝእትየ ማርያም ድንግል እንተ ወለድኪ ንጉሠ እንዘ ኢይትረኀው ወእንዘ ይትዌለጥ አንቀጸ ማኅተመ ድንግልናኪ ወተሰመይኪ እመ ወአመተ እምደብረ ብርሃነ ቅዱስ። ሰላም ለኪ ኦ እግዝእትየ ማርያም ድንግል እስመ ረከብኪ ሞገሰ እግዚአብሔር ምስሌኪ ጸልዪ ወሰአሊ ለነ ምሕረተ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ። አሜን። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወምሕረተ ፍቁር ወልዳ የሀሉ ምስለ ኵልነ ሕዝበ ክርስቲያን ሰማዕያን ወአንባቢ ለዓለመ ዓለም አሜን። ሀለወት አሐቲ ቤተ ክርስቲያን ዘሕንጽት በስሙ ለቅዱስ ሚካኤል ሊቀ መላእክት። ወእንዘ የሐውሩ ሰብእ ኀበ ቤተ ክርስቲያን በዕለተ በዓሉ ለቅዱስ ሚካኤል ሊቀ መላእክት ናሁ ሰምዑ ድምፀ ባሕር እምርሑቅ እስመ በውእቱ መካን የሐውር ባሕር ወይገብእ መጠነ ክልኤቱ ምሕዋር። ወሶበ ሰምዑ ውእተ ድምፀ ባሕር ፈርሁ ፈድፋደ ወሰአሉ ኵሎሙ ለለ አሐዱ አሐዱ መድኃኒተ ነፍሶሙ ወጐዩ ማእከለ ባሕር ከመ ኢያስጥሞሙ ማዕበል በከመ ልማዱ። ወሀለወት አሐቲ ጥንስት ዘአልጸቀ ወበጽሐ ዕለተ ወሊዶታ። ወሶበ ርእየት ኵሎሙ ሰብእ እንዘ ይጐዩ ጸርሐት። ናይ ቅዱስ ሚካኤል ቤተ ክርስቲያን ብስሙ ዝተሃንጸት ቤተ ክርስቲያን ነበረት እሞ፣ እንሆ ህዝቢ ድማ ናይ ቅዱስ ሚካኤል በዓል ንምኽባር ናብኡ ይኸዱ ነበሩ። እንተኾነ ክኸዱ ከለዉ ኣብ መንገዶም እቲ ባሕሪ ይኸይድን ይምለስን ስለ ዝነበረ፣ እቲ ዝኸድዎ ዝነበሩ ንቑጽ መሬት ባሕሪ ገዲፍዎ ስለ ዝነበረ፣ እንደገና ግን ካብቲ ከይድዎ ዝነበረ ባሕሪ ይኸይድን ይመጽእን እዩ። በቲ ሓደ ጫፍ ጸኒሑ ናብቲ ሓደ ጫፍ ከኣ ይኸይድ እዩ። መሬት ምስ በጽሐ ብኡ ትዛወር ስለ ዝኾንካ፣ ሕጂ ብኡ ክዛወሩ ከለዉ እቲ ባሕሪ ክምለስ ካብቲ ወፊርዎ ገሽዎ ዝጸንሐ ክምለስ ከሎ ድምፂ ሰምዑ እሞ ኩሎም ድማ ሃደሙ። ሓንቲ ጥንስቲ ንምውላድ ዝቐረበት ሰበይቲ ግን ነበረት። ንሳ ክትሃድም ስለ ዘይከኣለት ኩሎም መምህደሚኦም ክሃድሙ ምስ ረኣየት ንሳ ንበይና ኣብኡ ተረፈት። ወሀለወት አሐቲ ጥንስት ዘአልጸቀ ወበጽሐ ዕለተ ወሊዶታ። ወሶበ ርእየት ኵሎሙ ሰብእ እንዘ ይጐዩ ጸርሐት ኀቤሆሙ ከመ ይርድእዋ ወአልቦ ዘተመይጠ ኀቤሃ። እንሆ ክረድእዋ ድማ ናብኦም ኣእወየት፣ እንተኾነ ግን ሓደ እኳ ተመሊሱ ዝረድኣ ኣይረኸበትን። ወሶበ ቀብጸት ረድኤቶሙ ለሰብእ ጸርሐት ኀበ እግዚአብሔር ልዑል ወኀበ እግዝእትነ ቅድስት ድንግል በክልኤ ማርያም መፍቀሪተ ሰብእ ክብርት ወመሓሪት። ሽዑ ካብኦም ተስፋ ምስ ቆረጸት ናብ እግዚኣብሔርን ናብ ኣዴና ቅድስት ድንግል ማርያም መፍቀሪተ ሰብእ ዝኾነት ልማኖኣ ኣቕረበት። ወሶበ በጽሑ ኀበ ጽንፈ ባሕር አንሥኡ እደዊሆሙ ኀበ እግዚአብሔር እኩት ወኀበ እግዝእትነ ማርያም ቡርክት ወከልሑ በዐቢይ ቃል ከመ ይብጽሖሙ ኃይለ ረድኤት እምላዕሉ። ሽዑ ኣብቲ ወሰን ባሕሪ ጨሪሾም ምስ ወጹ ዘየርክቦም ምዃኑ ምስ ፈለጡ ናብ እግዚኣብሔር ኣምላኽ ኣእወዩ፣ ናብ እግዝእትነ ማርያም እውን ተማሕፀኑ፣ ረድኤት ትሰደሎም ኢሎም ድማ ናብ እግዚኣብሔር ተማህለሉ። ወእንዘ ይበክዩ ፈድፋደ መጽአ ባሕር በኀበ መዋግድ ዐቢይ ወግሩም። ወናሁ እግዝእትነ ቅድስት ድንግል በክልኤ ማርያም ወላዲተ ኣምላክ አስተርአየታ ለይእቲ ብእሲት ጥንስት። ሽዑ ከምዚ ኢሎም እንዳለመኑ ከለዉ ባሕሪ ግን ምስ ማዕበሉ እንዳነሃረ መጺኡ ኣብታ ሰበይቲ ዘላቶ በጽሐ። ነታ ሰበይቲ ድማ ወሓጣ። እንተኾነ ግን ኣዴና ቅድስት ድንግል ማርያም ብቕጽበት ተራእየታ። ብቕጽበት ተራእያ ድማ ሰወረታ። ወሶበ ኢሰወረታ በአልባሲሃ ኢኢክህለት ትጻእ እምፍርሃተ ባሕር። ኣዴና ቅድስት ድንግል ማርያም ብልብሳ ገይራ እንተዘይትኽውላ ግን ካብቲ ባሕሪ ክትወፅእ ኣይምኸኣለትን። ወከደነታ ኵለንታሃ ወኮነት ከመ ሀለወት ውስተ ቤት ወአኀዛ ሕማመ ወሊድ እንዘ ሀለወት ውስተ ባሕር ወወለደት ወልደ እንዘ ተዐቀባ እግዝእትነ ቅድስት ድንግል በክልኤ ማርያም ወላዲተ ኣምላክ። እንሆ ኣብቲ ባሕሪ ድማ ብልብሳ ገይራ ሸፊና ልክዕ ከም ኣብ ቤት ዘላ ገበረታ። እንሆ ከምዚ ኢላ ከላ እውን ሕማመ ሕርሲ መጻ። እንሆ ወለደት ድማ ብናይ ኣዴና ቅድስት ድንግል ማርያም ረድኤት ድማ ኣብኡ ኮይና ከዓ ወለደት። ወእስመ ገባሪተ ተአምራት ይእቲ ወኢለከፋ ወኢምንትኒ ወኢያሕመማ። ኣዴና ቅድስት ድንግል ማርያም ስለ ዝሰወረታ ድማ ማዕበል ባሕሪ ሓንቲ ኣይገበራን፣ ኣይተንከፋ እውን ኣይቀረባን እውን። ወሶበ ርእይዋ ለይእቲ ብእሲት ተስአልዋ በእንተ ዘኢረከባ ወዜነወቶሙ ዘንተ ተአምራተ ወመንክራተ ዘገብረት እግዝእትነ ቅድስት ድንግል በክልኤ ማርያም ወላዲተ ኣምላክ ወዘከመ እፎ ሰወረታ በጽላሎታ እማይ ከመ ኢትሙት። ሽዑ ደሓር እቲ ባሕሪ ምስ ተመልሰ መሊሱ ነቲ ቦታ ገዲፍዎ ምስ ከደ፣ ንሳ ድማ በቲ ንቑጽ መሬት ወጸት። እንሆ ተገሪሞም ከኣ እቶም ዝጽበይዋ ዝነበሩ ሓተትዋ፣ ከመይ ኢልኪ ካብዚ ባሕሪ እዚ ወጻኺ? ከመይ ኢልኪ ከይሞትኪ መጺኺ? በልዋ። ናይ ኣዴና ቅድስት ድንግል ማርያም ዝገበረትላ ተኣምራት ከኣ ኩሉ ነገረቶም። ወሶበ ሰምዑ ዘንተ ነገረ ወርእዮሙ ዘንተ ትእምርተ አእኰትዎ ለእግዚአብሔር ልዑል ወሰብሕዋ ለእግዝእትነ ቅድስት ድንግል በክልኤ ማርያም ወላዲተ ኣምላክ ገባሪተ ተአምራት ወሠናይት እምኵሎን አንስት። ጸሎታ ወበረከታ ወምሕረታ ወፍቅረ ወልዳ የሀሉ ምስለ ኵልነ ሕዝበ ክርስቲያን ሰማዕያን ወአንባቢ ለዓለመ ዓለም አሜን። በረከታቲሃ ለዛቲ እግዝእትነ ቅድስት ማርያም ወላዲተ መድኃኒነ ሃሌሉያ። ሃሌሉያ ሃሌሉያ የሃሉ ላዕለ ኩልነ ሕዝብ። ሃሌሉያ በብዝኀ ርትዕኪ ማርያም አድኅንኒ በተአምርኪ። ናዛዚትነ ማኅዘን ወኃይለ ውርዙትነ ምርስዓን በማኅፀንኪ ተጸውረ ብሉየ መዋዕለ ሕፃን ኦ ማርያም ተስፋ ለቅቡጻን በእንዘ ጸሎት ወዕጣን ወጊዜ ንጹሕ ቁርባን ተዘውትር ውስተ መካን። ወላዲተ አምላክ ማርያም በለሰ ወርካቤ በይነ ዘአቍረብኪ ንጽሕተ ቃለ ይባቤ ፈትተ እሙ በረከተ አፍኪ መዓዛ ከርቤ ለነዳይ ብእሲ ወለዘረከቦ ምንዳቤ ኅብስተ ከፈትት ኢሳይያስ ይቤ። ስብሐት ለኪ ማርያም በኍልቈ መላእክት ዘአርያም፣ ስብሐት ለኪ ማርያም በኍልቈ ጻድቃን ዘገዳም፣ ስብሐት ለኪ ማርያም በኍልቈ ርደት ለዝናም፣ ስብሐት ይደሉ ለተአምርኪ ዮም፣ በተአምርኪ ተፈሥሐ ኩሉ ዓለም። አሜን። ብተአምራ ብተአምረ ወልዳ ትፍሥሐና በረከታ ረድኤታን ኣይፈለየና፣ ብሩኽ መዓልቲ ይግበረልና። ናይ መልአከ ምሕረት ወሣህል ቅዱስ ሚካኤል በረከቱ ረድኤቱን ይሕደረና። ኣውደ ዓመትና ይባርኸልና። ኣቡነ ዘበሰማያት ንበል። አሜን። አቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኩሉ እኩይ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። በሰላመ ቅዱስ ገብርኤል መልአክ ኦ እግዝእትነ ማርያም ሰላም ለኪ ድንግል በሕሊናኪ ወድንግል በሥጋኪ እመ እግዚአብሔር ጸባኦት ሰላም ለኪ ቡርክት አንቲ እምአንስት ወፍሬ ከርሥኪ ተፈሥሒ ፍሥሕት ኦ ማርያም ምልእተ ጸጋ እግዚአብሔር ምስሌኪ ሰአሊ ወጸልዪ ምሕረተ በእንቲአነ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ ተማኅፀነ ብኪ አሜን። አንሥእ ኃይለከ ወአድኅነነ ሚካኤል ዳኅነነ በጸሎትከ ተማኅፀነ አርዌ ርጉም ኢይብልዐነ ወኢይምስጠነ እምነ ገነቱ ዘሄዶ አዳም አቡነ። ተአምሪሁ ለቅዱስ ሚካኤል ሊቀ መላእክት ትምና ወአስተበቍዖቱ የሀሉ ምስለ ኩልነ ሕዝበ ክርስቲያን ወምስለ ኩልነ ማኅበረ ትንሣኤ ለዓለመ ዓለም አሜን። ጐይታና መድሓኒናን ኢየሱስ ክርስቶስ ንሊቀ መላእክቲ ቅዱስ ሚካኤል ንኹሉ ህዝቢ ክረዳእ ከም ዝኣዘዞ፣ እቲ ቅዱስ ቃል ኣምላኽ ድማ ከምዚ ይብል፣ ሊቀ መላእክቲ ቅዱስ ሚካኤልን ሓጎስን ደስታን ናይ ዘበስር ቅዱስ ገብርኤልን ብናይ 99 ሊቃነ መላእክቲ ጸሎት ናይ 24 ካህናተ ሰማይን ኣርባዕቱ እንስሳን ጸወርቲ መንበረ መለኮትን ብዝበለጸ ብጸሎትን ኣማላድነትን ናይታ ብኽልተ ወገን ድንግል ዝኾነት ንጽህትን ክብርትን ልዕልትን ሕርይትን ኣደ ኣምላኽ ንግሥቲ ኩሉ ፍጥረት ቅድስት ድንግል ማርያምን ናይ መዓልትን ናይ ለይትን ናይ ወጋሕታን ናይ ምሸትን ናይ ሰዓታት ቀትርን ሰራዊት ናይ ዲያብሎስ ዝኾኑ ኣጋንንትን ሰይጣናትን ብቅዱስ ሚካኤል ሊቀ መላእክት ጸሎት ይርሕቁ። ካብ ንግሆ ክሳዕ ምሸት፣ ካብ ምሸት ክሳብ ንግሆ ንስጋን ነፍስን ዘርዕዱ ረቀቕቲ መናፍስቲ ንመኣዝናት ምድሪ ብዘጽንዑ ኣርባዕተ ንፋሳት ከም ትኪ ብቅዱስ ሚካኤል ጸሎት ይበተኑ። ናባይን ናባና ናብዞም ብጥምቀት ዝተወለድናን ኣብዛ ናይ ክርስቶስ ሓዳስ መርዓት ዝኾነት ቅድስቲ ኦርቶዶክስ ተዋሕዶ ሃይማኖት ቤተ ክርስቲያን ሎሚ ኣብ ማሕበር ትንሣኤ ተኣኪብና ንዘለና ኩላትና ክርስቶሳውያን ካብ ላዕሊ ምሕረት ብሊቀ መላእክት ቅዱስ ሚካኤል ይውረደና። ኣብ መወዳእታ ዕለት ፍጹም ሓጎስን ደስታን የስምዓና። በታ እተፍርሕን እተሰንብድን ሰዓት ከኣ ኣኽሊል ህይወት ደፊኡ ናይ ህይወት ልብሲ እውን ኣልቢሱ ናብ ኢየሩሳሌም ሰማያዊት ቅዱስ ሚካኤል የእትወና። ንኣብ ምስጋና ይግባእ፣ ንወልድ ምስጋና ይግባእ፣ ንመንፈስ ቅዱስ ምስጋና ይግባእ። ብቕኑዕ ኣምልኾ ልዕሊ ኩሎም ኣማልኽቲ ንዝኾነ ብኣፍ ኩሉ ምስጋና ይግባእ። ኣብዝን ኣብ ዝመጽእን ዓለምን ምሕረት ኣብ ልዕሌና ይኹን። ኩላትኩም ህዝበ ክርስቲያን፣ እንሆ ካብዚ ኣስማት ዘይትልውጡን ዘይትውስኹን ኮንኩም ከኣ ተረኸቡ። ቅዱስ ሚካኤል ማለት መን ከም እግዚኣብሔር ማለት እዩ። ቅዱስ ሚካኤል ብግዜ በዓሉን ብግዜ ዝኽሩን ቅዱሳን መላእክትን ጻድቃን ድርሳን ገድልን ክንበብ ከሎ ኣብኡ ይቖሙ፣ ክሳዕ ዝውዳእ እውን ኣይእለይን እዩ እሞ፣ ቅዱስ ሚካኤል ተኣምሩ ድርሳኑ ከተብጽሑ ከለኹም ብፈሪሃ እግዚኣብሔር ይኹን። ካብኡ ሓደ ቃል ከይትገድፉ፣ ብትዕግስትን ብህድኣትን ደኣ ናይ ቅዱስ ሚካኤል ድርሳን ኣንብቡ ኢኹም። ድርሳኖምን ገድሎምን ዝንበቡ ግዜ ካብ ኣንባቢ ሓንቲ ቃል እንተ ተሰጊራ፣ ቅዱሳን መላእክትን፣ ጻድቃን ሰማዕታትን፣ ነቢያትን፣ ሐዋርያትን፣ ደናግልን፣ ፍጹማን መነኮሳትን ስለታ ዝተገድፈት ሓንቲ ቃል ይበኽዩ እዮም። ከምቲ ኣብ ገድለ ኣባ ሽኖዳ ተጻሒፉ ዘሎ፣ ካብ ቃላቱን ድርሳኑን ምስ ተሰግረ፣ ናይ ነቢይ ኤርምያስ ዓይኒ ኣብ ልዕሊ ኣንባቢ ንብዓት ከም ዘንጠብጠበ ዝብል፣ ቅዱሳን ድርሳኖምን ገድሎምን ክሳዕ ዝፍጸም ኣይእለዩን እዮም እሞ፣ ንባብ እንተነውሐ ንጽባሕ ኢልኩም ኣብ መንጎ ዝሓዝኩሞ ጸሎት መፈለጥታ ጌርኩም ኣይትግደፍዎ። እቲ ትጅምርዎ ጸሎት ጀሚርኩም ክትፍጽምዎ ክኸውን ኣለዎ። ክሳብዚ ኣንቢበያ እየ እሞ፣ ዳሕራይ ከኣ ጸኒሐ ከምዚ ከንብባ እየ ኣይትበሉ። ከምኡ እውን ነቢ ሕዝቅኤልን ሚልክያስን ኣንባቢ ምስ ደቀሰ ነዊሕ ደው ኢሎም እዮም። ኣንበብቲ እውን ብፍርሃትን ብንቑሕ ልብን ኣንብቡ። መጽሓፍቲ ምንባብ ዘይትኽእሉ እንተኾይንኩም ድማ ኣንቢቡ ንዝኽእል ሰብ ጸውዑ። እግዚኣብሔር ብሕብረት ንኽምሕረና ለይትን ስለይን ስለ ዝጸሓፎምን ዘጽሕፎ ዘንብቦን ናይ ቅዱስ ሚካኤል ድርሳንን ትርጉሞን ንቃል መጽሓፍን ዝሰምዖን ጸልዩ። ብጸሎት ኣደ ኣምላክ ቅድስት ድንግል ማርያምን ብጸሎት ሊቀ መላእክት ቅዱስ ሚካኤልን ብልመና ሓጎስን ደስታን ዘበስር ቅዱስ ገብርኤልን ብጸሎት 24 ካህናተ ሰማይን ብኣማላድነት ኣርባዕቱ እንስሳን ብጸሎት ናይ ቅዱሳን ሰማዕታትን ቅኑዓት ጻድቃንን መላእክትን ንኹልና ውሉደ ጥምቀት ይምሓረና። ካብ ዕንቅፋት ሰይጣን እውን እግዚኣብሔር ብጸሎት ሊቀ መላእክት ቅዱስ ሚካኤል የድሕነና። ኣሜን። ናይ ቅዱስ ሚካኤል ረድኤት፣ በረኸት፣ ጸሎት፣ ሃብቲ ረድኤትን ንዘለዓለም ዓለም ምስ ኩላትና ይኹን። ብጸሎትን ልመናን ናይ ሊቀ መላእክት ቅዱስ ሚካኤልን ብረድኤት ልደት ኣምላኽ ዘበሰረ ቅዱስ ገብርኤልን ብኣማላድነት ቃል ኪዳን ኣደ ኣምላክ ቅድስት ማርያምን ዝተወከለ ወዳን ዘለዓለም የድሕነና። ኣሜን። ናይ ቅዱስ ሚካኤል በረኸት ረድኤት ምስ ኩላትና ደቂ ማሕበረ ትንሣኤ ይኹን። ቀስተ ኪዳንከ ጽኑዕ ዘይባል መከራ እስመ መግቦሙ አንተ ለትጉሃን ሰማየ ሐራ። ቅዱስ ሚካኤል ንጉሠ ስብሐት ድምፅከ መንዚራ ሰደኒ በአክናፊከ ውስተ ደማዊ ደብተራ ኀበ ሀለዉ ኤልያስ ወዕዝራ። ሰአለነ ቅዱስ ሚካኤል ቅድመ መንበሩ ለልዑል። ኣሜን። ሚካኤል በረኸቱ ረድኤቱን ኣይፈለየና፣ ናብ መንበር ልዑል ይለምነልና፣ በኽናፉ ይኸልለና፣ ኣውደ ዓመትና ይባርኸልና። ኣቡነ ዘበሰማያት ንበል። ኣሜን። ኣቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት ክብር ለዓለመ ዓለም። በሰላመ ቅዱስ ገብርኤል መልአክ ኦ እግዝእትነ ማርያም ሰላም ለኪ። ድንግል በሕሊናኪ ወድንግል በሥጋኪ እመ እግዚአብሔር ጸባኦት ሰላም ለኪ። ቡርክት አንቲ እምአንስት ወፍሬ ከርሥኪ። ተፈሥሒ ፍሥሕት ኦ ማርያም ምልእተ ጸጋ እግዚአብሔር ምስሌኪ። ሰአሊ ወጸልዪ ምሕረተ በእንቲአነ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ ተማኅፀነ ብኪ። ኣሜን። ኢየሱስ ክርስቶስ መጽአ ለዘይጼውዖ። ኢየሱስ ክርስቶስ ትንሣኤ ለዘይበልዖ። ኢየሱስ ክርስቶስ ጾመ ለዘይጸምዖ። ከመ ይባርኩነ ይፈኑ አርዳኦ። ለጸባኢነ ይጽብኦ ወልታኦ ነሢኦ። ኢየሱስ ክርስቶስ ዘአጽለልቲሁ ምስሌሁ መስቀለ ሞቱ ቅድሜሁ ዐዘቅተ ወይን ገቦሁ ቍርባነ አምልኮ ሥጋ ያብአነ ቤተ መርዓሁ ውስተ ደብተራሁ አመ ይትጋብኡ ለምሳሕ ሥርጉዋን ሐራሁ። ለጠብሐ ሥጋከ ንሴሰዮ ወለነቅዐ ደምከ ንረውዮ። ኢየሱስ ክርስቶስ በግዕ ዘቀራንዮ ዘላእከ እንተመነይከ ንርአዮ። ውስተ ዜማ ሱራፊ ለስእለትነ ደዮ ወበሕማሞትከ አምላካዊ ለቍስልነ አጠዮ። ለጠብሐ ሥጋከ ንጸግቦ ወለነቅዐ ደምከ ንሰርቦ። ኢየሱስ ክርስቶስ በግዕ ርጉዘ ገቦ አይሁዳዊ ከሓዲ አሚነ ሥላሴ ዘአልቦ ኢተወልደ እማርያም ዘይቤለከ እመ ቦ አጕራተ ዓለም ለርሑብ ከመ ከልብ ርሒቦ። ተአምር ወመንክር ዘገብረ እግዚእነ ወአምላክነ ወመድኃኒነ ኢየሱስ ክርስቶስ ሣህሉ ወምሕረቱ የሀሉ ምስለ ኵልነ ሕዝበ ክርስቲያን ወምስለ ኵልነ ማኅበረ ትንሣኤ ወምስለ ሀገሪትነ ምድረ አግዓዚት ኵሎ ዓለም ለዓለመ ዓለም ኣሜን። ጌታና መድሓኒናን ኢየሱስ ክርስቶስ ደቀ መዛሙርቱን ኣብ ግዳም ከም ዝነበሩ። ጐይታና መድሓኒናን ኢየሱስ ክርስቶስ ከኣ ንስምዖን ነገሩ ነጊሩ ምስ ፈጸመ፣ ስምዖን ጴጥሮስ፣ ጐይታይ፣ ጊዜኡ እናመሰየ፣ ጸልማት እውን እናቐረበ እዩ። ስለዚ ዘለናዮ ቦታ ድማ በረኻ ስለ ዝኾነ መሕደሪ የብሉን እሞ፣ ብዛዕባ እዚ ነገር እዚ እንታይ ንምግባር ትሓስብ ኣለኻ? በሎ። ጐይታናን ኣምላኽናን መድሓኒናን ኢየሱስ ክርስቶስ ከኣ፣ ኦ ስምዖን ፈታውየይ፣ ዳዊት፣ ዘማራይ ዳዊት፣ ለይትን መዓልትን ናይ እግዚኣብሔር እዩ ብማለት ዝተናገሮ ቃል ኣይሰማዕካን ዲኻ? ዓለም ብምሉኡ እውን ኣብ ማእከል ኢደይ ትሑዝ ምዃኑ ዶ ኣይትፈልጥን ኢኻ? በሎ። ብድሕርዚ ሕጂ ንሕና ኣብ ከባቢ ኢየሩሳሌም ኢና ዘለናዮ። ስለዚ ኦ ስምዖን፣ ናብቲ ሃገር እቶ እሞ፣ ምስ ኣተኻ ኸኣ በጊዕ ዝሓዘ ሽማግለ ሰብኣይ ክትረክብ ኢኻ። ምስ ረኸብካዮ፣ መምህርና ኣባኻ ክሓድር ይደሊ ኣሎ ኢልካ ንገሮ እሞ፣ ሽዑ ንዓና መሕደሪ ዝኾነና ከርእየካ እዩ ከኣ በሎ። ሽዑ ከኣ ስምዖን ጴጥሮስ ምስ ብጾቱ ደቀ መዛሙርቱ ጐይታና ኢየሱስ ክርስቶስ ኪድ ምስ በሎ፣ ንከተማ ኢየሩሳሌም ኣተወ እሞ፣ ኣብኡ ምስ በጽሑ ድማ፣ ሕጂ ኣብ በረኻ ኢያሪኮ ጸኒሕና ኔርና፣ እንታይ እዋን ደኣ ናብዚ በጺሕና ብማለት ኣድናቖቶም ንሓድሕዶም ብምግላጽ ነቲ ኵሉ ዝኽእል እግዚኣብሔር ኣመስገንዎ። ናብቲ ሃገር ምስ ኣተዉ ድማ ንገማልኤል መምህር ኦሪት ዝተባህለ ሰብ ምስ በጊዑ ረኸብዎ። ስምዖን እውን ጐይታ ኢየሱስ ክርስቶስ ዝበሎ ኵሉ ምስ ነገሮ፣ ንሱ ኸኣ ንቅዱስ ጴጥሮስን ብጾቱን ናብ ቤት ኣእትዩ፣ ጽሩይን ሰፊሕን ኣብ ልዕሊ ዝኾነ ቦታ ምንጻፍ ኣንጺፉ፣ እዚ ንመምህርኩም ዝግባእ ቦታ እዩ በሎም። ካብኡ ንጐይታና ኢየሱስ ክርስቶስ ክቕበሎ ምስ ወጸ፣ ኣብ ደብረ ዘይቲ ተቐሚጡ ረኸቦ እሞ፣ ምስኡ ናብ ቤት ክኣቱ፣ ኦ ጐይታይ፣ ሰላምካ እደሊ ስለ ዘለኹ፣ ንጹሕ ፍቕርኻ ከይስእን ቀልጢፍካን ከይደንጐኻን ናብ ቤት ክትኣቱ እልምነካ ኣለኹ በሎ። ጐይታና ኢየሱስ ክርስቶስ እውን ምስ ገማልያል ናብ ቤቱ ኣተወ። ገማልያል ድማ ሓዉ ኒቆዲሞስ እዩ። ኒቆዲሞስ ድማ ለይቲ ለይቲ ናብ ጐይታና ኢየሱስ ክርስቶስ እንዳመጸ ዝመሃር ዝነበረ መምህር ሕጊ እዩ። ጐይታና ኣምላኽናን መድሓኒናን ኢየሱስ ክርስቶስ ናብቲ ቤት ምስ ኣተወ፣ ናይቲ ቤት ኣዕኑድ ለምለሙ። ገማልያል እውን ሓዉ ኒቆዲሞስን እቶም ምስኦም ዝነበሩን ድማ ነቲ ተኣምር ርእዮም ኣድነቑ። ጐይታናን ኣምላኽናን መድሓኒናን ኢየሱስ ክርስቶስ ከኣ፣ ኦ ገማልያል፣ ሕጂ እውን ካብዚ ዘለኽዎ ተመሊሰ ቅድሚ ምኻደይ፣ ብመለኮተይ ንህዝበይ እስራኤል ካብዚ ዝዓበየ ተኣምር ዘርእየሉ ግዜ ኣሎ እሞ፣ በዚ ዝረኣኻዮ ተኣምር ኣይትደነቕ በሎ። ከም ብሓድሽ ኦ ገማልያል፣ እቶም ዝኣምኑኒ ኵሎም ብፁዓን እዮም። ኦ ገማልያል፣ ብዛዕባይ ምስክር ክትከውን ተጸዊዕካ ኣለኻ እሞ፣ ካብ 72 ቅዱሳን ኣርድእቲ ገይረካ ኣለኹ። እዚ ተረዳእ። ስለዚ ኣብ መንግሥተ ሰማያት ስምካ ስለ ዝተጻሕፈ ክትሕጐስ ይግብኣካ እዩ በሎ። ብድሕርዚ ናብ ደቀ መዛሙርቱ ምልስ ኢሉ ጐይታና ኢየሱስ ክርስቶስ፣ ቅድሚ ሰማይን ምድርን ምፍጣረይ፣ ቅድሚ ኵሎም ዘበናት እውን ንኣኻትኩም መረጽኩም፣ መሪጸኩም ነይረ እሞ ደስ ይበልኩም። ካብ ጨጉሪ ርእስኹም እውን ሓንቲ እኳ ከም ዘይትጠፍእ ኣስተውዕሉ። ግናኸ ኣብ ማእከልኩም ሓደ ሰይጣን ኣሎ በሎም። ጐይታናን ኣምላኽናን መድሓኒናን ኢየሱስ ክርስቶስ ከኣ በታ ዕለት እቲኣ ምስ ደቀ መዛሙርቱ ኣብ ቤት ገማልያል ሓደረ። ከምኡውን ጸጋ በረኸቱን ዘለዓለም ኣብ ልዕሌና ይሕደር። ይቕሬቱን ምሕረቱን ናይ ጐይታና መድሓኒናን ኢየሱስ ክርስቶስ ንዘለዓለም ምስ ኵላትና ኣመንቲ ሥላሴ ይኹን። ኣሜን። ኣመ ትመጽእ ለኰንኖ ምስለ ደመ ገቦከ ኣእጋር ኣማኅፀንኩ ነፍስየ ውስተ እዴከ ክቡር ኢየሱስ ክርስቶስ እግዚአ ሰማያት ወምድር ይትወከሱ በእንቲአየ ተኰረትከ በበትር ወተሠይጠትከ ከመ ገብር ለኅዳጥ ብሩር። ሃሌ ሉያ። በሣህለ ምሕረትከ ኢየሱስ አድኅነነ እመከራ ሥጋ ወነፍስ። ስብሐት ለከ ኢየሱስ በአፈ ኵሉ ውዱስ፣ ስብሐት ለከ ኢየሱስ ቀዳሴ ሥጋ ወነፍስ፣ ስብሐት ለከ ኢየሱስ ለዕሩቃን ልብስ፣ ስብሐት ለከ ኢየሱስ ለዓለመ ዓለም ንጉሥ፣ ስብሐት ለከ ኢየሱስ ዘኢይትመአር ንጉሥ፣ ስብሐት ለከ ኢየሱስ ቃለ አብ ቅዱስ። ቃለ አብ ቅዱስ ይቀድሰና፣ ሐዋርያት ተቀደሰን መዓልቲ ይግበረልና። ኣቡነ ዘበሰማያት ንበል። አሜን። አቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በሰማይ ከማሁ በምድር ሲሳየነ ዘለለ ዕለትነ ሀበነ ዮም ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። በሰላመ ቅዱስ ገብርኤል መልአክ ኦ እግዝእትነ ማርያም ሰላም ለኪ ድንግል በሕሊናኪ ወድንግል በሥጋኪ እመ እግዚአብሔር ጸባኦት ሰላም ለኪ ቡርክት አንቲ እምአንስት ወፍሬ ከርሥኪ ተፈሥሒ ፍሥሕት ኦ ማርያም ምልእተ ጸጋ እግዚአብሔር ምስሌኪ ሰአሊ ወጸልዪ ምሕረተ በእንቲአነ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ ተማኅፀነ ብኪ አሜን። ናይ ነግሂ ስብከት መዝሙር ዳዊት 77። ወአዘዘ ደበና በላዕሉ ወአርኀወ ኆኃተ ሰማይ ወአዝነመ ሎሙ መና ይብልዑ ኢሉና ኣሎ። መዝሙር 20 ፍቕዲ 1። እግዚኦ በኃይልከ ይትፌሣሕ ንጉሥ ወብዙኀ ይትሐሠይ በአድኅኖትከ ኢልዎ ወይ ይትዐየን ኢልዎ? ወይትዐየን እውን ኣምጺእዎ ኣሎ። ካልኣይ መዝሙር ይትዐየን ኢልዎ ብዝብል 33። ደሓን ንሱ ንግበር። ይትዐየን ዶ ንገብር? እወ። ሕራይ እሺ። ወንጌል ክንደይ ኢልዎ? ሉቃስ 19 ኢሉ። ሉቃስ 19። ሕራይ እሺ። ወንጌል ሉቃስ ምዕራፍ 19 ካብ 11 28። ሕራይ ክሳብ 28። መዝሙር ዳዊት 33 ኣብ ግእዝ፣ 34 ኣብ ትግርኛ። ህዝበ ክርስቲያን ብሩኽ ረፍዲ ይግበረልና እግዚኣብሔር። ኦ ሥሉስ ቅዱስ መሐረነ፣ ኦ ሥሉስ ቅዱስ መሐከነ፣ ኦ ሥሉስ ቅዱስ ተሣሃለነ። ቦአ መልአክ ኀቤሃ ወቆመ ቅድሜሃ ወተናገረ ምስሌሃ ወይቤላ ለቅድስት ድንግል ተፈሥሒ፣ ተፈሥሒ፣ ተፈሥሒ ኦ ማርያም ምልእተ ጸጋ። እግዚአብሔር ምስሌኪ። ቡርክት አንቲ እምአንስት። ወቡሩክ ፍሬ ከርሥኪ። ሰአሊ ወጸልዪ። ፍቁር ወልድኪ። ኢየሱስ ክርስቶስ። ከመ ይስረይ ለነ ኃጣውኢነ። ስብሐት ወክብር ለሥሉስ ቅዱስ ይደሉ። ይደልዎሙ ለአብ ወወልድ ወመንፈስ ቅዱስ። ወወልድ ወመንፈስ ቅዱስ ዕሩይ ኩሎ ጊዜ ይእዜኒ ወዘልፈኒ ወለዓለመ ዓለም። አሜን። ተንሥኡ ለጸሎት። እግዚኦ ተሣሃለነ። ለኵልክሙ። ምስለ መንፈስከ። ጐይታ እግዚአብሔር ኢየሱስ ክርስቶስ ኣምላክና፣ ንቅዱሳን ደቀ መዛሙርትኻን ንንጹሓን ሐዋርያትካን ነዚ ንስኻትኩም እትርእይዎ ዘለኹም ክርእዩ ብዙሓት ነቢያትን ጻድቃንን ደለዩ፣ ግናኸ ኣይረኣዩን። ነዚ ንስኻትኩም ትሰምዕዎ ዘለኹም ክሰምዑ ደለዩ፣ ግናኸ ኣይሰምዑን። ንስኻትኩም ግና ዝርእያ ኣዒንትኹምን ዝሰምዓ ኣእዛንኩም ብፁዓን እየን ዝበልካዮም፣ ንዓና እውን ከምኣቶም ቃል ቅዱስ ወንጌልካ ክንሰምዕን ክንሰርሕን ብጸሎት ቅዱሳን ብቑዓት ግበረና። በጸሎቶሙ ለቅዱሳን። ጸልዩ። አምላከ እግዚአብሔር ዐውዶሙ ለእለ ይፈርህዎ ወያድኅኖሙ። ጣዕሙ ታእምሩ ከመ ኄር እግዚአብሔር። ይትዐየን መልአከ እግዚአብሔር ዐውዶሙ ለእለ ይፈርህዎ ወያድኅኖሙ። ጣዕሙ ታእምሩ ከመ ኄር እግዚአብሔር። ይትዐየን መልአከ እግዚአብሔር ዐውዶሙ ለእለ ይፈርህዎ ወያድኅኖሙ። ጣዕሙ ወተአምሩ ከመ ኄር እግዚአብሔር። ይትዐየን መልአከ እግዚአብሔር ዐውዶሙ ለእለ ይፈርህዎ ወያድኅኖሙ። ጣዕሙ ወታእምሩ ከመ ኄር እግዚአብሔር። ይትዐየን መልአከ እግዚአብሔር ዐውዶሙ ለእለ ይፈርህዎ ወያድኅኖሙ። ጣዕሙ ወታእምሩ ከመ ኄር እግዚአብሔር። ኦ ጐይታ፣ ካባኻ እንደልዮ ክንረክብ ኣብ ንጽልየሉን እንልምነሉን ግዜ ክንዝክሮም ዘክሩና ዝበሉና ዘክር። ኦ እግዚኣብሔር ኣምላኽና፣ ብሞት ንዝወደቁን ኣዕርፎም፣ ንዝሓመሙን ብቕልጡፍ ኣሕውዮም። ናይ ኩልና ህይወት፣ ናይ ኩልና እውን ተስፋ፣ ናይ ኩልና መድኃኒት፣ ናይ ኩልና መተንስኢ ንስኻ ስለ ዝኾንካ፣ ንዓኻ ምስጋና ክሳብ ኣርያም ነቕርብ ኣሎና ንዘለዓለም ዓለም። ሃሌ ሉያ። ቁሙ አጽምዑ ወንጌለ ቅዱስ ዜናሁ ለእግዚእነ ወመድኃኒነ ኢየሱስ ክርስቶስ። እግዚአብሔር። ምስለ መንፈስከ። ቅዱስ ዘዜነወ ሉቃስ ቃለ ወልደ እግዚአብሔር። ስብሐት ለከ ክርስቶስ እግዚእየ ወአምላኪየ ኵሎ ጊዜ። ኵሎ ጊዜ ይምሐረነ፣ ኵሎ ጊዜ ይሣሃለነ፣ በወንጌለ መንግሥቱ ያለብወነ። አቡነ ዘበሰማያት ንበል። አሜን። አቡነ ዘበሰማያት ይትቀደስ ስምከ፣ ትምጻእ መንግሥትከ፣ ወይኩን ፈቃድከ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም፣ ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት፣ አላ አድኅነነ ወባልሐነ እምኵሉ እኩይ፣ እስመ ዚአከ ይእቲ መንግሥት ኃይል ወስብሐት ክብር ለዓለመ ዓለም። በሰላመ ቅዱስ ገብርኤል መልአክ ኦ እግዝእትነ ማርያም ሰላም ለኪ፣ ድንግል በሕሊናኪ ወድንግል በሥጋኪ፣ እመ እግዚአብሔር ጸባኦት ሰላም ለኪ፣ ቡርክት አንቲ እምአንስት፣ ወቡሩክ ፍሬ ከርሥኪ። ተፈሥሒ ፍሥሕት ኦ ማርያም ምልእተ ጸጋ እግዚአብሔር ምስሌኪ፣ ሰአሊ ወጸልዪ ምሕረተ በእንቲአነ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ፣ ተማኅፀነ ብኪ። ነዋ ወንጌለ መንግሥት፣ መንግሥተ ወጽድቅ ዘአውፈይና አውፈይኩከ። ነስሑ ወእመኑ እስመ ቀርበት መንግሥተ ሰማያት፣ መንግሥተ ሰማያት ቀሪባ አላ እሞ እመኑ እንተ ተነስሑ። ባርክ ወንጌለ ዘወንጌለ ሉቃስ ረድኡ ወሐዋርያሁ ለእግዚእነ ወአምላክነ ወመድኃኒነ ኢየሱስ ክርስቶስ ሎቱ ስብሐት በአርያም ለዓለመ ዓለም። ወንጌለ ሉቃስ ምዕራፍ 19 ካብ ቁጽሪ 11 ክሳብ 28። አሜን። ንሳቶም እዚ ክሰምዑ ኸለዉ ድማ ናብ ኢየሩሳሌም ቀሪቡ ነበረ እሞ፣ መንግሥቲ ኣምላኽ ከኣ ብኡብኡ ከም እትገሃድ ይመስሎም ስለ ዝነበረ፣ ወሲኹ ብምስላ ተዛረበ። ስለዚ ኸምዚ በለ፣ ሓደ ክቡር ሰብ መንግሥቲ ተቐቢሉ ክምለስ ናብ ርሑቕ ሃገር ከደ። ን10 ኣገልገልቱ ጸዊዑ ኸኣ፣ ክሳብ ዝመጽእ በዚ ንገዱ ኢሉ 10 ቅርሺ ወርቂ ሃቦም። ደቂ ዓዱ ግና ጸልእዎ እሞ፣ እዚ ክነግሠና ኣይንደልን ኢና ኢሎም ደድሕሪኡ ሽማግለታት ለኣኹ። መንግሥቲ ተቐቢሉ ምስ ተመለሰ ድማ፣ ነቶም ወርቂ ዝሃቦም ኣገልገልቱ ክንደይ ዝኣክል ነጊዶም ከም ዝረብሑ ክፈልጥ ደልዩ ክጽውዕሉ ኣዘዘ። እቲ ቀዳማይ፣ ጎይታይ፣ እታ ቅርሺ ወርቅኻ 10 ካልእ ወለድ ረኺበላ እናበለ ቀረበ። ንሱ ኸኣ፣ ኣታ ሕያዋይ ኣገልጋሊ፣ ጽቡቕ ገበርካ፣ ብውሑድ እሙን ኰንካ ኢኻ እሞ፣ ኣብ 10 ከተማ ሸይመካ ኣለኹ በሎ። እቲ ካልኣይ ድማ፣ ጎይታይ፣ እታ ቅርሺ ወርቅኻ ካልእ ሓሙሽተ ወለድ ረኺበላ እናበለ ቀረበ። ነዚ ድማ፣ ንስኻ እውን ኣብ ሓሙሽተ ከተማ ሸይመካ ኣለኹ በሎ። ሓደ ካልእ ድማ፣ ጎይታይ፣ ዘየንበርካዮ እተልዕል፣ ዘይዘራእካዮ ትዓጽድ ጨካን ሰብኣይ ምዃንካ ስለ ዝፈለጥኩ ፈሪሀካ፣ እዛ ኣብ ቁራጽ ዓለባ ቈጺረ ዘጽናሕክዋ ቅርሺ ወርቅኻ እንሃልካ እናበለ ቀረበ። ንሱ ድማ፣ ኣታ እኩይ ኣገልጋሊ፣ ከምቲ ብኣፍካ ዝበልካዮ እፈርደካ ኣለኹ። ኣነ ዘየንበርክዎ ዘልዕል፣ ዘይዘራእክዎ ዝዓጽድ ሓያል ሰብ ምዃነይ ፈሊጥካ ከሎኻስ፣ ስለምንታይ ደኣ ነቲ ወርቀይ ኣብ ባንክ ዘየንበርካዮ? ኣነ መጺአ ምስ ወለዱ ምወሰድክዎ ነይረ በሎ። ነቶም ኣብኡ ደው ኢሎም ዝነበሩ ሰባት ከኣ፣ እታ ቅርሺ ወርቂ ኣሕድግዎ እሞ፣ ነቲ 10 ቅርሺ ወርቂ ዘለዎ ሃብዎ በሎም። ንሳቶም ከኣ፣ ጎይታይ፣ እትስ 10 ቅርሺ ወርቂ ኣለዎ በልዎ። ንሱ ድማ ንዘለዎ ዘበለ ክወሃቦ እዩ፣ ነቲ ዘይብሉ ግና እታ ዘላቶ እኳ ከግድፍዎ እዮም እብለኩም ኣለኹ። ነዞም ኣነ ኣብ ልዕሊኦም ክነግስ ዘይደልዩ ጸላእተይ ግና ናብዚ ኣምጺእኩም ኣብ ቅድመይ ሕረድዎም በለ። ሓንቲ ቃል ካብ ኦሪትን ነቢያትን ካብ ትሓልፍ ሰማይን ምድርን ክሓልፍ ይቐልል በለ ጐይታ ንደቀ መዛሙርቱ። መኑ ይመስለከ እምነ አማልክት እግዚኦ አንተ ውእቱ ዘትገብር መንክረ አርአይኮሙ ለሕዝብከ ኃይለከ ወአድኀንኮሙ ለሕዝብከ በመዝራዕትከ። ሖርከ ውስተ ሲኦል ወዐረከ ፄዋ እምየ ወጸጎከነ ምዕረ ዳግመ ግዝአነ እስመ መጻእከ ወአድኀንከነ። በእንተ ዝንቱ ንሴብሐከ ወንጸርሕ ኀቤከ እንዘ ንብል ቡሩክ አንተ እግዚኦ ኢየሱስ ክርስቶስ እስመ መጻእከ ወአድኀንከነ። ነአምን በቃለ ወንጌልከ ቅዱስ። እሰብክ ጸጋኪ ኦ እግዝእትየ ማርያም አንቅህኒ እምንዋም ወፈውስኒ እምሕማም ወአድኅንኒ እመከራ ዝንቱ ዓለም። ሙዳየ ዕፍረት ማርያም መላእክት ይሴብሑኪ በአርያም ወበምድር ደቂቀ አዳም ለዓለመ ዓለም። አሜን። ጸሎታ ለማርያም ወስእለታ ታድኅነነ እመዓተ ወልዳ። ጸሎታ ለማርያም ወስእለታ ታድኅነነ እመዓተ ወልዳ። ጸሎታ ለማርያም ወስእለታ ታድኅነነ እመዓተ ወልዳ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። ባርከነ እግዚኦ አምላክነ። ውስተ ንዋየ ሰማይ። ተወከፍ ጸሎተነ። መሐረነ እግዚኦ። ወተሣሃለነ። መሐሪ አምላክ ይምሐረነ፣ ተሣሃሊ አምላክ ይሣሃለነ፣ ዝተባረከ ዝተቀደሰ። ሠለስተን መዓልት ይግበረና። ናይ መልአክ ክቡር መልአከ ምሕረት ወሣህል ቅዱስ ሚካኤል በረከቱ ረድኤቱ ይሕደረና። አቡነ ዘበሰማያት ንበል። አሜን። አቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ ኢታብአነ እግዚኦ ውስተ መንሱት አላ አድኅነነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። በሰላመ ቅዱስ ገብርኤል መልአክ ሰላም ለኪ ድንግል በኅሊናኪ ወድንግል በሥጋኪ እመ እግዚእ ጸባኦት ሰላም ለኪ ቡርክት አንቲ እምአንስት ወፍሬ ከርሥኪ ተፈሥሒ ፍሥሕት ኦ ማርያም ምልእተ ጸጋ እግዚአብሔር ምስሌኪ ሰአሊ ወጸልዪ ምሕረተ በእንቲአነ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ ተማኅፀነ ብኪ። ጸሎተ ኪዳን፣ ጸሎተ ኪዳን። አርእየነ እግዚኦ ሣህለከ ሃሌሉያ። ይትፈሣሕ ልብኪ ኦ ድንግል ወይትለዓል ቀርንኪ በክብር ሰማይ ዳግሚት። ብኪ ድኅነ ዓለም ወበወልድኪ ኮነ ሰላም። ሰላመ አብ ወወልድ ወመንፈስ ቅዱስ ፍቅራ ለእግዝእትነ ማርያም ሞገሰ መስቀሉ ሀብተ ረድኤቱ ወትረ ኢይርሐቅ እምኔነ ወእምነ ኵልክሙ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ። እግዚኦ መሐረነ ክርስቶስ። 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 ኪዳን ዘነግህ መሥዋዕተ ሰርክ ዘነገሮሙ እግዚእነ ወአምላክነ ወመድኃኒነ ኢየሱስ ክርስቶስ ለሐዋርያት ወቅዱሳን እምቅድመ ዕርገቱ ውስተ ሰማይ ወእምድኅረ ትንሣኤ ሙታን ሣህሉ ወምሕረቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም። ቅዱስ ንጉሥ ኃያል ቅዱስ ሕያው ዘኢይመውት ዘተወልደ እማርያም ቅድስት ድንግል ተሣሃለነ እግዚኦ። ቅዱስ እግዚአብሔር ቅዱስ ኃያል ቅዱስ ሕያው ዘኢይመውት ዘተጠምቀ በዮርዳኖስ ወተሰቅለ በዲበ ዕፀ መስቀል ተሣሃለነ እግዚኦ። ቅዱስ እግዚአብሔር ቅዱስ ኃያል ቅዱስ ሕያው ዘኢይመውት ዘተንሥአ እሙታን አመ ሣልስት ዕለት ዐርገ በስብሐት ውስተ ሰማያት ወነበረ የማነ አቡሁ። ዳግመ ይመጽእ በስብሐት ይኰንን ሕያዋነ ወሙታነ ተሣሃለነ እግዚኦ። ስብሐት ለአብ ስብሐት ለወልድ ስብሐት ለመንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን ወአሜን። ለይኩን ለይኩን። ቅዱስ ሥሉስ እግዚአብሔር ሕያው ተሣሃለነ እግዚኦ። ርቱዕ ይደሉ። ዘኢታስተርኢ አምላክ ሰብእ ነፍሰ መስዋዕተ ዘንገርነ ለከ እግዚኦ ለጥበበ ኵሉ ኃያል ብዙኃ ሣህል አምላክ ሠራሪ ለነፍስ ዘኢፈቀደ ዘእምቅድመ ዓለም ተወልደ እምአብ ቃል ዘበኀዲሩ ወእምሳኒ ዕሩቅ ኪያከ ዘትሴፋ መስዋዕታት ዘኢያረምሙ ሰራዊተ ሊቃነ መላእክት ኪያከ ዘኢተገብረ ብዕል ፈጣሬ በዓት ዘኢያስተርኢ ንጹሕ ወቅዱስ ዜናሁ ዘነገረ። ኪያከ ንሴብሕ እግዚኦ። ለዘበኵሉ ኅሊና ለእለ ይትዌከሉ ብከ ትሁብ ዘፍትወቶሙ ለመላእክት የሐውጥዎ ለዘእምቅድመ ዓለም ብርሃን ዐቃቢነ ዘኢይማስን መዝገበ ጽልመት ብነ በሥምረተ አቡከ አብርሃም ዘአውፃእከነ እምአዕሙቅ ውስተ ኪያከ ንዌድስ እግዚኦ። መድኃኒት ዘለዓለም በባሕርይ ለኢትትመነደብ ታድኅን ወለእለ በበድው በጸጋ ትፌውስ ወለእለ ሞኡ ጽባሐ ዘምስሌሆሙ ትሄሉ ዘእማእሰሮሙ ትፈትሐነ ዘለለ ምስኪናን ወለእለ ትሑታን እናዝዞሙ ወለእለ ጻምዉ በመስቀሉ ይባልዕ ዘኵሎ መዓተ ይሜይጥ ወያሰስል እምኔነ ለእለ ቦቱ ተወከልነ ዘነቢያት ወሐዋርያት አእኵኮ በኅቡእ ኪያከ ንዌድስ እግዚኦ ወንሴብሐከ ወለብድዌነ ብከ ናዕርፍ ማደሪያሁ ዘንገብር ፈቃደከ ሀበነ ንኑር በትእዛዝከ ወኵሎ እግዚኦ በምሕረትከ ሐውፅ ንዑሳነ ወዐቢያነ መኰንነ ወሕዝቦ ኖላዌ መሬቶ እስመ ዚአከ መንግሥት ቡሩክ እግዚኦ አምላክነ። ስብሐት ለአብ ወወልድ ወመንፈስ ቅዱስ እምቅድመ ዓለም ይእዜኒ ወዘልፈኒ ለዓለም ወለትውልደ ትውልድ። ዘኢያልቅ ለዓለመ ዓለም። አሜን። ለእግዚአብሔር የሀሉ መንፈስከ። ይደሉ። ብነ ኀበ እግዚአብሔር አቡነ ዘበሰማያት አቡነ ዘበሰማያት አቡነ ዘበሰማያት ኢታብአነ እግዚኦ ውስተ መንሱት። እግዚአብሔር አብ ወሀቤ ብርሃን ዘለኵሉ ኃይል ወለኵሉ ነፍስ ሐዋጺ ብርሃን ዘእምቅድመ ዓለም ኃጣኢ መራሒ ወዶቃይ ተድላ ዘኢይመውት ዘአውጻእከ ንጉሠ ጽልመት ወብርሃነ ዘኢይትረከብ ጸጎከነ ዘእማእሰር ለእለ የአምኑ ብከ ፈቲሐከ በሃይማኖት ቀለልከነ ዘኢይርሕቅ መግብርቲሁ ወትረ ዘምስሌሆሙ ይሄሉ። ኪያከ ንሴብሕ እግዚኦ ዘኢየዐርብ ፀሐይ ወማኅቶት ዘኢይጠፍእ ፀሐይ ዘዘልፈ ያበርህ ዲበ ቅዱሳን ወኵሎ ተክለ ለሰርጎ ዓለም በሥምረት እቁም ገሃደ ለኵሉ ሠረቀ ለሰብእ መድኃኒተ መያጢሃ ለነፍስ ወኵሎ ዘይደሉ። ኪያከ ንዌድስ እግዚኦ። ንኪድ ኵሎ ኃይሎ ለጸላኢ ከመ ንፍታሕ ዘኢይትፈታሕ ፍቅረ ለነ ኀበ አቡከ ገበርከ ወዐረቅከ ማእከሌነ ስማዕ እግዚኦ እለ ኪያከ ይስእሉ እግዚኦ እለ ምስሌከ ኢንሰተት አላ በስቅየት ዘጸላኢ ነሀሉ። ሀበነ ዘወትሩ ሚጠተ ጸላኢ ንትዐቀብ ስማዕ ዘለዓለም ንጉሥ መዓስበ ናዝዝ እጓለ ማውታ ተወከፍ ሥሩያነ በምሕረትከ አንጽሕ አብዳነ አጥቢ ወሕጉላነ ሚጥ እለ ውስተ መብቍዕ አድኅን። ወለኵልነ ኩን ጸወነ እስመ ለከ እግዚኦ አምላክነ መንግሥት ቡሩክ። አሜን። ለእግዚአብሔር የሀሉ ምስሌክሙ። ምስለ መንፈስከ። አእኵትዎ ለአምላክነ። ርቱዕ ይደሉ። ለከ ለዓለም ዘኢየማስን መድኃኔ ነፍስነ መሠረተ ጥበባት ዐቃቤ ለባቢነ ዘእንተ ውስጥ ዓይንነ አብራህከ ወጽልመተ ኅሊናነ በዚአከ አእምሮ ከለልከነ አንተ ዘተውህበ ለሙስና ዘትካት ብእሲ አድኀንከ በመስቀል ለዋሕድከ ወሐደስኮ በዘኢየማስን። ንሴብሐከ። እግዚኦ። ለዕረፍት ውዳሴ ስብሐት አኰቴት ዘአግዓዝከ በመኃልየ ይሴብሑከ እግዚኦ ዘፈነውከ ምክረከ ዚአከ ቃለ ዚአከ ጥበብ ዚአከ ዋሴ ዘሀሎ ምስሌከ እምቅድመ ዓለም እንበለ ይትገበር ዘኢተገብረ ቃል ዘተርእየ በሥጋ ለመድኃኒተ ትዝምት። ንወድሰከ። እግዚኦ። ዘእምልብነ ውዳሴ። ሐዋዜን ሤልስ ኀቤዎ ጣዖቲ ነፍሰ ትሑታን መንፈሰ ምንዱበ ኢይትሐየይ ዘይትዌከፎሙ ለእለ ይሰደዱ ረዳኢ ወለእለ ይትመነደቡ መድኅን ለርኁባን ዘይሄሉ ወይትቤቀል ለግፉዓን ዐርከ መሃይምናን ምሥራገ ለጻድቃን ማኅደረ ንጹሐን ወለእለ በጽድቅ ይጼውዎ ሰማዒ ለመበለት ገዳኒ ወባላሒ ለእጓለ ማውታ ዘይሁብ መርሐ ርቱዐ ለቤተ ክርስቲያን ዘተከላ ላቲ መርሐ ስብሐተ ሃይማኖት ጉባኤ መንፈስ ሀብተ ጸጋ ወኃይል ለከ ዘንወድስ ወናዕርፍ ለዝሉፉ በአልባቢነ ናስተማስል አምሳለ መንግሥትከ ቦቱ። በእንቲአከ ወበእንተ ፍቁር ወልድከ እግዚእነ ኢየሱስ ዘቦቱ ለከ ስብሐት ወእድ ለዓለመ ዓለም። አሜን። አሜን። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ። ኵሎም ለአብ ወወልድ ወመንፈስ ቅዱስ። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ። ይደልዎሙ ለአብ ወወልድ ወመንፈስ ቅዱስ። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ። ይደልዎሙ ለአብ ወወልድ ወመንፈስ ቅዱስ። እግዝእትነ ማርያም ድንግል ወላዲተ አምላክ። ይደልዋ ለእግዝእትነ ማርያም ድንግል ወላዲተ አምላክ። ስብሐት ለመስቀለ እግዚእነ ኢየሱስ ክርስቶስ። ይደልዎ ለመስቀለ እግዚእነ ኢየሱስ ክርስቶስ። ቅዱስ አካሉ በአማኑኤል ስሙ በእንተ ማርያም እሙ በእንተ ቃለ ኪዳኑ በእንተ ኩሎሙ ሕሩያኑ መዓርግ ሶለ ምሕረቱን ሣህሉን የውርደልና፣ ጸወርሃ እንተ ቀደሰን መዓርግ ይግበረልና፣ ሕሙማንና ይፈውሰልና፣ ሕዙናንና ይናዝዘልና፣ ናይ መልአክ ክቡር መልአከ ምሕረት ወሣህል ቅዱስ ሚካኤል በረከቱ ረድኤቱ ይሕደረና፣ አውደ ዓመትና ይባርኸልና። ነፍሳተ አግብርተ እግዚአብሔር ወአእማተ እግዚአብሔር። ነፍሰ ገብሩ ወረደ ብርሃን፣ ወልደ ቶማስ፣ አቡነ አረጋዊ፣ ገብረ ሥላሴ፣ ገብረ መስቀል፣ ገብረ ክርስቶስ ወለተ ጻድቃን፣ ዑቅባ ዮሐንስ፣ ጽገወይኒ፣ ጸጋ ብርሃን ወለተ ማርያም ወለተ ኢየሱስ፣ ወልደ ጳውሎስ ወለተ ብርሃን፣ ወልደ ሩፋኤል፣ መሓሪ እግዚእ፣ ሕርይቲ ማርያም፣ ዓመተ ማርያም፣ ከሳቴ ብርሃን፣ ወልደ እስጢፋኖስ፣ ተስፋ ማርያም፣ ዘርአ ዮሐንስ፣ ወልደ ጊዮርጊስ፣ ገብረ መስቀል፣ ነፍሰ ገብሩ ገብረ ሚካኤል፣ ወለተ አምላክ፣ ኩሎም ክርስቶሳውያን ሰማዕታት ምድረ አግዓዚት። ኣምላክና ስማቶም ዝጸዋዕናዮም ዘይጸዋዕናዮም ብሓባር መሓሮም፣ ገነት መንግስተ ሰማያት የንብሮም። ኣቡነ ዘበሰማያት ንበል። ኣሜን። ኣቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኩሉ እኩይ እስመ ዚአከ ይእቲ መንግሥት ኃይል ወስብሐት ክብር ለዓለመ ዓለም። በሰላመ ቅዱስ ገብርኤል መልአክ ኦ እግዝእትነ ማርያም ሰላም ለኪ። ድንግል በሕሊናኪ ወድንግል በሥጋኪ እመ እግዚአብሔር ጸባኦት ሰላም ለኪ። ቡርክት አንቲ እምአንስት ወቡሩክ ፍሬ ከርሥኪ። ተፈሥሒ ፍሥሕት ኦ ማርያም ምልእተ ጸጋ እግዚአብሔር ምስሌኪ። ሰአሊ ወጸልዪ ምሕረተ በእንቲአነ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ ተማኅፀነ ብኪ። ይፍታሕ ወይስረይ ያንጽሕ ወይኅድግ እግዚእነ ወአምላክነ ወመድኃኒነ ኢየሱስ ክርስቶስ። ኩኑ ፍቱሓነ ወንጹሓነ ወተወፈዩ ብርሃነ በአቡሁ ለመንፈስ ቅዱስ እግዚአብሔር ይፍታ እማእሰረ ኃጢአት። እግዚኦ መሐረነ ክርስቶስ ንበል 12። እግዚኦ መሐረነ ክርስቶስ፣ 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 እግዚኦ መሐረነ ክርስቶስ። ከምኡ ድማ በእንተ እግዝእትነ ማርያም መሐረነ ክርስቶስ ንበል 12። በእንተ እግዝእትነ ማርያም መሐረነ ክርስቶስ፣ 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 በእንተ ማርያም መሐረነ ክርስቶስ፣ በእንተ እግዝእትነ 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 ማርያም መሐረነ ክርስቶስ፣ በእንተ ማርያም መሐረነ ክርስቶስ፣ በእንተ እግዝእትነ ማርያም መሐረነ ክርስቶስ፣ በእንተ ማርያም መሐረነ ክርስቶስ። ይፍቲ። ኦ እግዚእ ወአምላክየ መድኃኒየ ኢየሱስ ክርስቶስ ስረይ ኃጢአትየ ወኃጢአተ ኩሉ ሕዝብከ። ኩኑ ፍቱሓነ ወንጹሓነ ወተወፈዩ ብርሃነ በአቡሁ ለመንፈስ ቅዱስ እግዚአብሔር። እግዚአብሔር ይፍታ ወማእሰረ ኃጢአት። አሜን። ይፍትሑ፣ ይፍትሑ። ተመስገን። በረከተ ቅዱስ ጴጥሮስ ይደር ላዕሌከ። እግዚአብሔር ልዑል ይባርክኩም፣ ገጹ ያብርሃልኩም፣ ኃጢአትኩም ይኅደገልኩም። እግዚአብሔር ይፍታ ወማእሰረ ኃጢአት። ተመስገን ፈጣሪ። ይፍትሑ ብለኹም ኣሎ ደቅኹም። ተመስገን ፈጣሪ ለዓለም። እግዚአብሔር ኃጢአት። አሜን። እግዚአብሔር ካብ ማእሰረ ኃጢአት ይፍታሕኩም። እግዚአብሔር ይፍታ ወማእሰረ ኃጢአት። አሜን፣ አሜን። ርሑስ ኣውደ ዓመት ይግበረልና። እንኳዕ ኣብጽሓና፣ እንኳዕ ኣብጽሓኩም። ተመስገን ፈጣሪ ለዓለም። አሜን። ርሑስ ኣውደ ዓመት፣ ብሩኽ መዓልቲ በሉ። እግዚአብሔር ምስ ኩልና ይኹን። ሰላም ይዕርፉ። ተመስገን ፈጣሪ ኩሉ ዓለም። ንእግዚአብሔር ምስጋና ይብጽሓዮ። ተመስገን ፈጣሪ ኩሉ ዓለም። ሕራይ ክቡራን ኣዕይንተ እግዚአብሔር ኣቦታት ካህናት፣ ላእካነ ምስጢር ኣሕዋት ዲያቆናት፣ ኣቦታት ኣዴታት፣ መናእሰያት ህፃናት፣ ብናይ ጌታናን ኣምላኽናን መድሓኒናን ኢየሱስ ክርስቶስ ፍጹም ሰላም ኣብ ዘዘለናዮ ሰላም እግዚኣብሔር ምስ ኩላትና ህዝበ ክርስቲያን ይኹን። ደሓን ዶ ሓዲርኩም? ከመይ ኢልኩም ሓዲርኩም ህዝበ ክርስቲያን? ደሓን ዶ ሓዲርኩም? ሰላም እግዚኣብሔር ኣምላኽ ምስ ኩልና ህዝበ ክርስቲያን ይኹን። ናይ ኣብ በረከት፣ ናይ ወልድ ፍቕሪ፣ ናይ መንፈስ ቅዱስ ሃብቲ ኣብ ጽርሐ ጽዮን ኣብ ልዕሊ ቅዱሳን ሃዋርያት ዕጽፍን ድርብን ኮይኑ ከም ዝወረደ ኣብ ልዕሊ ኩላትና ህዝበ ክርስቲያን ድማ ሰላም እግዚኣብሔር ኣምላኽ ይውረደና ይውረደኩም። ካብ ሰዓት 4 ወጋሕታ ክሳብ ሕጂ ን2 ሰዓት ዝኣክል ብሓደ ጸኒሕና ኢና እሞ ነዚ ዝገበረ እግዚኣብሔር ኣምላኽና ኸኣ ክብሪ ምስጋና ይብጽሓዮ። መዝሙር ዳዊት 33፣ ይትዐየን እግዚአብሔር ዐውዶሙ ለእለ ይፈርህዎ ወያድኅኖሙ። ጠዐሙ ወኢተአምሩ ከመ ኄር እግዚአብሔር። መልአከ እግዚኣብሔር ኣብ ዙርያ እቶም ዝፈርህዎ ይሰፍር፣ ካብ ድንገት ድማ የናግፎም። ናይ እግዚኣብሔር ጣዕሙን ናይ እግዚኣብሔር ቸርነቱን ረኣዩን ጠዓሙን እሞ ብኡ ተወከሉ ዝብል መዝሙር ዳዊትን ወንጌል ድማ ወንጌል ቅዱስ ሉቃስ ዘርፈደ ቃል እግዚኣብሔር ኣምላኽን ንሓጢኣትና መደምሰሲ፣ ንህይወትና መቐደሲ፣ ንመንግስተ ሰማያት መውረሲ፣ ንስጋን ነፍስናን ድማ ፈውሲ ይግበረልና። ህዝበ ክርስቲያን፣ ርሑስ በዓል ሊቀ መላእክቲ ቅዱስ ሚካኤል፣ ርሑስ በዓል ሊቀ መላእክቲ ቅዱስ ሚካኤል ይግበረልና። ኩልኻትኩም ሕጂ ቅድሚ ምውጻእኩም እዚ ቪድዮ ሸር ግበርዎ። እዚ መዓልቲ እዚ ንገሌና ንግሆ፣ ንገሌና ረፋድ፣ ንገሌና ፍርቂ መዓልቲ፣ ንገሌና ድሕሪ ፋዱስ፣ ንገሌና ኣጋ ምሸት፣ ንገሌና ምሸት፣ ንገሌና ለይቲ እዩ ዘሎ እሞ፣ ህዝብና እዚ ተኣምረ ማርያም ዝበጽሐ፣ ተኣምረ ሚካኤል፣ ተኣምረ የሱስ፣ ጸሎተ ኪዳን፣ ስብከተ ወንጌልን ንኹሉ ህዝብና መታን ክባረኽ ሎማዓንቲ ቅዱስ ሚካኤል ዕለት 12 ጥቅምቲ ናብ ነቢ ሳሙኤል መጺኡ ንዘማራይ ዳዊት ቅብኣዮ፣ ንግስነት ሃቦ፣ ቤተ መንግስትን ቤተ እግዚኣብሔርን የመሓድር ዝበለሉ ዕለት እዩ እሞ፣ ዳዊት ወዲ እሰይ ዘከመ ልብየ ኢሉ እግዚኣብሔር ኣምላኽ ዝመረጾ ዕለት እዩ። ኣምላኽ ንጽቡቕ ንጽቡቕ ይምረጸና። ኣምላኽ ንጽቡቕ ጽቡቕ ነገር ይሕረየና። ደቂ ማሕበረ ትንሳኤ፣ ስለ ኩሉ ነገር እግዚኣብሔር ኣምላኽና ምስጋና ይብጽሓዮ። ኩልኹም ቪድዮ እዚ በረከት ኣካፍሉ። ብሩኽ ረፍዲ የርፍደና እግዚኣብሔር ኣምላኽና። ኣሜን፣ ኣሜን። የአፎምያ ረዳት ነህ ሚካኤል፣ የአፎምያ ረዳት ነህ ሚካኤል፣ ቅሩበ ከእኛ ጋር ነበርክ 40ውን ዘመን፣ እንጠራሃለን ሚካኤል ብለን። ሙሴ ሲለየን ደጉ አባታችን፣ ሚካኤል ነበር ከላይ መሪያችን። የባርነቱ ጉዞ እስኪያበቃ እጅግ ረዳን የኛ ጠበቃ። ከእኛ ጋር ነበርክ 40ውን ዘመን፣ እንጠራሃለን ሚካኤል ብለን። ሳጥናኤል መክሮን የሐሰት ምክር ሊወስደን ሻተ ሙሴ መቃብር፣ ስለማይጠቅመን አንተ ሰወርከው፣ ምክሩን በታትነህ አስጎነበስከው። ከእኛ ጋር ነበርክ 40ውን ዘመን፣ እንጠራሃለን ሚካኤል ብለን። ኣሜን። ስለቲ ቅዱስ ቃሉ ሰማያዊ እግዚኣብሔር ኣምላኽና ዝኸበረን ዝተመስገነን ይኹን። ክቡራን ኣዕይንተ እግዚኣብሔር ኣቦታት ካህናት፣ ላእካነ ምስጢር ኣሕዋት ዲያቆናት፣ ኣቦታት፣ ኣዴታት፣ መናእሰያት፣ ህፃናት፣ ሰላም እግዚኣብሔር ኣምላኽ ምስ ኩላትና ህዝበ ክርስቲያን ይኹን። ደሓን ዶ ጸኒሕኩም? ደሓን ዶ ኣርፊድኩም? ከመይ ኢልኩም ሓዲርኩም? ሰላም ኣምላኽ ምስ ኩላትና ህዝበ ክርስቲያን ይኹን። ኣብ መላእ ኣፍሪቃ ዘለኹም ኣመንቲ ኣጋእዝተ ዓለም ሥላሴ ርሑስ በዓል ቅዱስ ሚካኤል ይግበረልና ይግበረልኩም። ኣብ መላእ ዓዲ ዓረብ፣ ኤስያ ዘለኹም ህዝበ ክርስቲያን ናብዚ ክቡር ኣውደ ዓመት እንኳዕ ብሰላም ኣብጽሓና ኣብጽሓኩም። ኣብ መላእ ኤውሮጳን ሃገራት ስካንዲኔቭያን ዘለኹም ህዝብና፣ ስድራ ቤትና ርሑስ ኣውደ ዓመት እንኳዕ ኣብጽሓና እንኳዕ ኣብጽሓኩም። ኣብ መላእ ኣውስትራልያን እስራኤልን ካናዳን ኣሜሪካን ኣብ ዓዲ እንግሊዝ ዘለኹም ኣመንቲ ኣጋእዝተ ዓለም ሥላሴ እንኳዕ ኣብጽሓና እንኳዕ ኣብጽሓኩም። ካብ ምብራቕ ፀሓይ ክሳዕ ምዕራብ፣ ካብ ሰሜን ክሳብ ደቡብ ስም እግዚኣብሔር ኣምላኽ ይኽበር ይመስገን። ኩልኹም ደቂ ማሕበር ትንሳኤ ሃገረ ምድሪ ኣግኣዚት ሰላም ኣምላኽ ምስ ኩላትና ህዝበ ክርስቲያን ይኹን። ከምቲ ሰላም ዘለዎ ለይቲ ዘሕደረና መድኃኔ ዓለም ኢየሱስ ክርስቶስ ኣምላኽ ናይ ኩሉ ፍጥረት፣ ሕጂ ድማ ሰላም ዘለዎ ረፍድን መዓልትን ይግበረልና። እቶም ናብ ስራሕ ንወፍር እግዚኣብሔር ኣምላኽ ካብ ዝወፈርናዮ ብሰላም ይመልሰና። እቶም ንትምህርቲ ናብ ኣስኳላ ትምህርቲ ንኸይድ እግዚኣብሔር ኣምላኽ የእምሮና ይኽፈተልና። እቶም ኣብ ገዛ ትውዕሉ ኩሉ ነገር ከኣ እግዚኣብሔር ኣምላኽ ብጥዕናን ብምሕረትን ይዓቀብኩም። ኣረጋውያን ይዓቅበልና፣ ይባርኸልና። ሰብ ሓዳር ሓዳሮም ይባርኸልና። መናእሰያት፣ ህፃናት ኩሉ እግዚኣብሔር ኣምላኽ ብምሕረቱ ይርኣየልና። መራሕቲ ናይ ምድሪ መንግስታትን መራሕቲ ሃይማኖት ኣድባራትን እግዚኣብሔር ኣምላኽ ንህዝቦም ብሰላም ከመሓድሩን ክመርሑን እግዚኣብሔር ኣምላኽ ዓይኒ ልቦና ይሃበልና። ከምቲ ጥበበኛ ሰሎምን ጥበብን ምስትውዓልን ዝለመነ ኩሉ ግዜ ነዛ ዓለም ብስጋን ብነፍስን ተባሪኽናን ተቐዲስናን ንኽንነብረላ ጥበብን ምስትውዓልን ካብ እግዚኣብሔር ኣምላኽ ክንልምን ሰናይ ፍቓዱ እግዚኣብሔር ኣምላኽና ይኹን። ኣለዓዒሉ ዘጀመረና ኣጀሚሩ ዘፈጸመና ልዑለ ባህሪ እግዚኣብሔር ኣምላኽና ይብጽሓዮ ክብሪ ምስጋና ኣሜን። ኣብ ጸሎትኩም ዘክሩና። ከምቲ ብሩኽ ዘለዎ ረፍዲ ዘርፈደና እግዚኣብሔር ሰላም ዘለዎ መዓልቲ ኣውዒሉ ድማ ኣብ ናይ ምሸት ጉባኤና ብሰላም ክንራኸብ እግዚኣብሔር ቅዱስ ፍቓዱ ይኹን። ህዝበ ክርስቲያን ንናፍቐኩም ኢና፣ ደቂ ማሕበር ትንሳኤ ንናፍቐኩም ኢና። ከምቲ ሃዋርያ ቅዱስ ጳውሎስ ዝብሎ ዝነበረ ኣብ ጸጽባሕ ብቅዱስ ምስዕዓም ነንሓድሕድኩም ሰላም ተባሃሃሉ። ብኣብ ወላዲ፣ ብወልዲ ተወላዲ፣ ብመንፈስ ቅዱስ ሰራጺ ሓድነትን ሠለስትነት ሥላሴ ኣብ ልብኹም ዓቂብኩም ኣብ ጸጽባሕ ብቅዱስ ምስዕዓም ሰላም ተበሃሃሉ ከም ዝበለ ናፍቖትኩም ኣለና። እዋእ፣ ንናፍቐኩም ኢና፣ ናፍቑና ኢኹም፣ ተናፋፈቕቲ ንኹን። ክቡራን ህዝበ ክርስቲያን፣ እግዚኣብሔር ዝተመስገነ ይኹን። ኣሜን። ኣብ ናይ ምሸት ጉባኤና ከም ፍቓድ እግዚኣብሔር ኣምላኽ ሰፊሕ ናይ ሊቀ መላእኽቲ ቅዱስ ሚካኤል ትምህርቲ ክህልወና እዩ። በዚ ዕለት 12 ጥቅምቲ እንታይ እንታይ ተኣምር ከም ዝገበረ፣ እንታይ እንታይ ተኣምር ከም ዝፈጸመ ዘነግር፣ ዘስተምህር፣ ዘዘንቱ ሰፊሕ ትምህርቲ ክህልወና እዩ። ኩሉ ሻብ ንተኣከብ፣ ንጠርነፍ፣ ተኣኪብና ብፍቕርን ስኒትን ኣብ ማሕበረ ትንሳኤ ናይ ቅድስቲ ኦርቶዶክስ ተዋህዶ ሃይማኖት ቃል ኣምላኽ ትምህርትና ንመሃር። ህዝበ ክርስቲያን፣ ስለ ኩሉ ነገር ምስጋና ኣብጽሓዮ። ምእታውና ምውጻእና ንእግዚኣብሔር ከም ቅዱስ ፍቓዱ ይሓልወና። ምእታውና ከም ርግቢት፣ ምውጻእና ከም ርግቢት፣ ለዋህ መንፈስ ዓድለና መድኃኔ ዓለም ኢየሱስ ክርስቶስ። ሰላም ወዓሉ። ደሓን ወዓሉ ህዝበ ክርስቲያን፣ ሰላም መዓልቲ። ደሓን ወዓሉ። ናይ ስራሕ ሰዓት ቀቲላትና፣ ደሓን ወዓሉ። ደሓን ወዓሉ ህዝበ ክርስቲያን። ሰላም ኩኑ፣ ደሓን ወዓሉ። ሰላም፣ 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 ሰላም ደቂ ማሕበር ትንሳኤ፣ ሰላም ብሩኻት ማሕበር፣ ሰላም፣ ሰላም ኣቱም ብሩኻት ህዝቢ፣ ሰላም፣ ሰላም ብሩኻት ማሕበር፣ ሰላም፣ ሰላም ብሩኻት ህዝቢ፣ ሰላም መዓልቲ፣ ሰላም፣ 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 ሰላም። ያላንተ ለኔ ማን ሆነ? ጌታ ሆይ ፍቅር ልቤን ነካኝ። ሕግ ነበረ ያፌ መፍቻ፣ የማትቀየር አንተ ብቻ፣ የማትቀየር አንተ ብቻ። አስተምርበት በመርከቤ፣ ቃልህ ብቻ ያጥምር ልቤ። ቀኑ ቢከፋ ወደ ማታ፣ ዓሣው ታዘዘ ላንተ ጌታ። ያላንተ ለኔ ማን ሆነ? ጌታ ሆይ ፍቅር ልቤን ነካኝ። ሕግ ነበረ ያፌ መፍቻ፣ የማትቀየር አንተ ብቻ፣ የማትቀየር አንተ ብቻ። ውዴ ልበልሽ እማቴ፣ ቤቴም ያንተ ነው ሰውነቴ። ደለደልክልኝ ያንን ጋራ፣ እንዳልሞት አድርገኝ።